네, 여러분의 민글라마 먼저 죄송합니다. 먼저 죄송합니다. 너너 하나 말해. 제가 나와서 죄송합니다. 네? 제가 여기 나와서 죄송합니다. 저는 너 플레이 뭐 야로 하나 미래. 클라이프 목사님이 나오셔서 여러분들 성경 말씀 전해주셔야 되는데 너 샤클라니마 니고마에 뼈지치나 보노. 제가 너무 잘못한 것 같아요. 저는 그거를 로해야 되거든. 너무 멀리서 오셨는데 너 왜 안에 라레시아리. 오시자마자 저기 어제도 계속 신방 다니고요. 내가 샤레페 만나고 저는 일레야 시대. 오늘도 또 신방 가고 그랬어요. 드네레 타도라고. 조금 쉬시게 해드렸어야 되는데 너네 나비로 넣어. 제가 좀 욕심이 좀 과했던 것 같습니다. 저는 로바서 이냐와. 그래서 제가 여기 나왔습니다. 너 그걸 또 해야 되거든. 오늘 기도를 많이 해주셔야 돼요. 드네레 냐이수 담배불로 말해. 여러분들 기도를 많이 해주시면 니고마에 냐이수 담배랬어. 우리 클라이프 목사님의 건강, 목 상태가 더 좋아지셔서 세알레베 일단 보이도 그냥 강부점아. 내일 저희 하나님 말씀 전해주실 수 있을 거고요. 너네 편말에 강강 변한 거죠, 너. 우리가 기도를 많이 안 하면 저너로가 빈야가 무슨 다운 소리. 여러분들은 지겹겠죠. 지겹겠지만 니고마레야 너 우리 지역. 지겹다, 지린다, 지루하다. 알로나 니고마레야 베니담네 세안닌 세안 나 레벤 때 강가리. 제가 또 나와야 됩니다. 나오니야 빈야 무슨 다운 나오니 저너ဝင်လာ마. 그러니까 기도를 많이 하셔야 돼요. 보이도 수다운 페이퍼. 감사합니다. 그럼 같이 기도하고 말씀 나누도록 하겠습니다. 저너 수다운으로 사피마메. 사랑과 은혜가 충만하신 아버지 하나님 감사합니다. 지금다 대안에 비전으로 피하게 지금 말해. 이번 한 주간 또 만달레이 교회 또 바이블 세미나를 허락해 주셔서 감사드립니다. 이네 말에 말레티노에 그냥고 대야 타피 푼비레도 지금 말해. 어제 말씀을 통해서 하나님이 보시는 우리의 영혼에 대해서 생각해 보았습니다. 피하게 님아 저는 뭐냐 너고로레베 저는 위니네 빠따비 생각해. 우리 인생에 대해서 생각해 봤습니다. 루바네 빠따비요 생각해 봐래. 이번 한 주간 우리가 왜 태어났는지 이제부터 때나 피 저는 바장 모이라네. 무엇을 위해서 살아가는지 바터네 따시네야래. 또 죽어서 어디 가는지 뭐 대진자는 이상에 배도함네. 밝히 알 수 있는 깨달을 수 있는 귀한 시간 되기를 원합니다. 티자 나래나네 지나에 피나 모두 람자 비용바. 하나님은 모든 사람이 구원받는 것을 소원하신다 하셨습니다. 루방께는 지냐부터 피하게 루시를 돌아가래. 말씀을 듣는 모든 분들이 하나님의 자녀로 거듭나서 천국에 갈 수 있기를 원합니다. 나타나는 디아우시라에 피하게 넣고 티자 나래마 까우나야 떠나네 그 비용바. 말씀을 전하시는 클라이프 목사님과 말씀을 듣는 모든 분들 건강을 지켜주시기를 기도드립니다. 너고로 뼈에 샤클라이 보네 저너로 나랑도 야우시라에 티자고 람자 비용바. 미얀마와 만달레이의 여러 가지 상황이 좋지 못합니다. 내만나게래 진행된 거마우. 꼭 말씀을 들을 수 있도록 여러 가지 상황도 하나님이 도와주시기를 기도드립니다. 다음에 딜로 진행 말에 피하게 넣고보러 뼈자나네 진행 그 피시롱바. 마침내 시작해 주시니께 모든 것들을 의지합니다. 소나이티 구롤라테 안에 말에 예수 그리스도 이름으로 감사하며 기도드렸습니다. 킹슈 나마나이 수다 말에 피하게. 네. 자, 같이 한번 읽겠습니다. 줄파지အောင်တင်းငါမျက်နှာရဖြစ်သောကြောင့်အသေးရှိပြီးငါလည်းချီထို့ကြောင့်တင်းတက်လူတို့ကို၎င်းတင်းအသက်တက်လူမျိုးတို့ကို၎င်းအသေး 하나님이 가장 귀하게 보는 게 뭘까요? ဖျားသခင်အမြင်မှာအဖိုးတန်ဆုံးရာဘာဖြစ်မလဲ 바로 여러분들입니다. ညီကိုမောင်နှမတွေပဲဖြစ်ပါတယ် 하나님이 가장 소중하게 보는 게 뭘까요? ဖျားသခင်ကဘောနော်အလိုချင်ဆုံးဆန္ဒဘာဖြစ်မလဲ 바로 여러분들입니다. ညီကိုမောင်နှမတွေပဲဖြစ်ပါတယ် 하나님이 가장 사랑하시는 게 뭘까요? ဖျားသခင်ကအချစ်ဆုံးရာဘယ်ဟာဖြစ်မလဲ 그게 바로 여러분들입니다. ဒီဟာလည်းဘာလို့လဲဆိုတော့ကျွန်တော်တို့ပဲဖြစ်ပါတယ် 우리 교회에서 가끔 부르는 찬양이 있는데요. ကျွန်တော်တို့အသိတော်မကြာခဏဆိုတဲ့တခြင်းရှိတယ်တဲ့ 당신은 사랑받기 위해 태어난 사람. တင်ဒီလေဖျားရမြင်မြလာတော့နှလုံးသားမြတ်တာကို 여러분들은 사랑받기 위해 태어났어요. လောကမှာတဲ့ချစ်ချင်းမြတ်တာကိုရဖို့အတွက်မူဖန်လာဖြစ်ပါတယ် 얼마나 귀한 존재들이라고요. ဘလောက်တောင်မှကျွန်တော်တို့အဖို့တန်တဲ့သူတွေလေ 여러분들이 얼마나 비싼 존재들이라고요. ကျွန်တော်တို့ဘလောက်တောင်မှတန်မိုးရှိပြီးတော့ဈေးကြီးတဲ့သူတွေလေ 이 성경에는 하나님의
사랑의 말씀이 여러 군데 담겨 있습니다. ကျွန်တော်တို့ရဲ့ဒီကျမ်းစာပေါ့နော်ဖျားသခင်ချစ်ချင်းမြတ်တာအများကြီးရေးထားတယ် 이 세상 그 무엇보다도 우리를 가장 사랑하신다는 거예요. ဒီလောကထက်ကျွန်တော်တို့အချစ်ဆုံးသောဖျားသခင်ဖြစ်တယ် 어제 말씀을 배웠지만 မနေ့ကလည်းလေ့လာသလိုမျိုးပဲ 왜 하나님 우리를 그토록 사랑하십니까? ဖျားသခင်ကျွန်တော်တို့ဘာလို့ချစ်တာလဲ 우리의 이 겉 가죽은 흙으로 만들었다고 배웠죠. ဒီကျွန်တော်တို့ခန္ဓာမြေမုန်းတဲ့ဖန်ဆင်းတဲ့လူမနေ့ကလေ့လာတာနော် 성경에는 흙으로 만든 집이라고 표현이 되어 있습니다. နော်ကျွန်တော်ကျမ်းစာထဲမှာဒီခန္ဓာဆိုတာတဲ့အိမ်နဲ့တူတယ်လို့ပြောထားတယ် 이게 내가 아니고요. ဒီငါဆိုတာဒီခန္ဓာကြီးမဟုတ် 이 안에 진짜 내가 있는 거예요. ငါအထဲထဲမှာငါဆိုတာတကယ်ရှိတယ် 진짜 내가 어디에 있을까요? အဲ့ဒါတကယ်ငါဘယ်မှာရှိတာလဲ 제가 오늘 미주아한테 미얀마 사가를 배웠거든요. ဒီနေ့ကျွန်တော်မြစ်စုအောင်ဒီမှာတဲ့မြန်မာစာသင်ခဲ့တယ်ပေါ့နော် 제가 잘 기억하는지 보세요. ကျွန်တော်ဟိုနော်မှတ်မိတာပြောပြမယ်တဲ့ 가옹, 사빈, 미엔나로. 아, 또래. 그럼 미주아가 알려줬어요. မြစ်စုအောင်သင်ပေးတာတဲ့ 이 뭐더라, 이게, 나카옹. 이거 나. 매고미. 아, 미주아가 너무 많이 알려줘가지고, မြစ်စုအောင်အများကြီးသင်ပေးတာဟုတ် 많이 까먹었어요. မိကုန်ပြီတဲ့ 오늘, 오늘도 하나님 말씀께 전해드릴 건데, ဒီနေ့လဲတရက်တာနှုတ်ကပတ်တော်လေ့လာပါမှာပေါ့နော် 다 모르셔도 됩니다. အကုန်လုံးမှမသိလဲရတယ်တဲ့ 많은 거를 다 알아야 구원받는 게 아니에요. ကျမ်းစာအကုန်လုံးသိမှပဲကယ်တင်ခြင်းရတယ်လည်းမဟုတ်ပါဘူး 오늘 말씀의 주제는 뭐냐? အဲ့ဒါဒီနေ့နှုတ်ကပတ်တော်ပြောတဲ့ခေါင်းစဉ်ကဘာဖြစ်မလဲ 오늘 주제의 목표는 뭐냐? ဒီနေ့ဆရာကဘာကိုပြောချင်တာလဲ 오, 성경이 사실이네. ကျမ်းစာအမှန်တရားဖြစ်တယ် 성경이 하나님의 말씀이네. နှုတ်ကပတ်တော်ကဖျားသခင်ရဲ့စကားဖြစ်တယ် 이것만 여러분들이 깨달으시면 돼요. အဲ့လိုမျိုးလေးနားလည်ရတယ် 구체적으로 자세히는 모른다 하더라도 ဟိုအသေးစိတ်ကြကြအထက် 말씀을 듣고 배우는 가운데 아, 그렇구나. နှုတ်ကပတ်တော်လေ့လာရင်လည်းဒါကိုပြောရလားဟုတ်ပါလား 그래서 제가 오늘 한 가지 좀 부탁을 좀 드리겠습니다. ပြီးတော့တစ်ခုကိုတောက်ဆိုခြင်းနဲ့ 말씀을 듣는 가운데 နှုတ်ကပတ်တော်နားထောင်တဲ့အချိန်မှာ 네 하고 대답은 잘 어차피 안 하실 거잖아요. ကျွန်တော်တို့တချို့ဆိုချက်ချင်းပြန်မဖြေဘူးမလား 대답하는 거 이제 기대하지도 않아요. ဟောနော်အဲ့လိုအရင်ပြန်ဖြေပါဆိုတော့လည်းအဲ့လိုမယူဆပါဘူး 대답은 크게 안 해주셔도 되는데 အကျယ်ကြီးပြန်မဖြေလဲပဲရတယ် 내 마음에서 인적이 되신다면 ကျွန်တော်ပြောတဲ့ຢာကိုလက်ခံနေဆိုရင် 그렇구나. ဟုတ်ပါလားဒီလိုလေးလုပ်ရ 끄떡. ကောင်းလေးတငင်းကြီးဆိုရပြီတဲ့ 오랜만이라도 끄떡. ကောင်းလေးတငင်းကြီးလုပ်နိုင်နေရပြီတဲ့ 그렇게 해주세요. အဲ့လိုလေးတော့လုပ်ပြီနော် 해주실 거죠? လုပ်ပြီမလား 까디. ဒီ 자, 하나님은 우리를 이렇게 사랑하십니다. ဖျားသခင်ကကျွန်တော်တို့အင်းများလောက်ချစ်ပါတယ် 그런데 문제가 ဒါ 있어요. ပေမဲ့ပြဿနာတစ်ခုရှိတယ် 그 부모가 자식을 불쌍히 여기는 것 같이 မိဘကသားသမီးတွေကိုတနာမှုလိုမျိုးစားပဲ 하나님도 우리를 불쌍히 여기신다고 ဖျား 합니다. သခင်ကကျွန်တော်တို့တနာတယ် 왜 하나님 우리를 불쌍히 ဘာလို့ဖျား 여기시나요? ကျွန်တော်တို့တနာဆုံးမတာလဲ 창조주 하나님과 ဖျားသခင်ကဖန်ဆင်းတဲ့ဖျားဖြစ်တယ် 하나님의 형상을 닮은 우리 영혼 가운데 ဖျားသခင်နဲ့တူညီတဲ့ကျွန်တော်တို့မှာဝိညာဉ်ရှိပါတ 가까이 ယ် 갈 수 없는 큰 벽이 세워졌습니다. ဒါပေမဲ့ဖျားသခင်နဲ့ကျွန်တော်တို့ဂျားမှာခံနေတဲ့ဂျားမှာတစ်ခုဖြစ် 하나님 တယ် 우리를 안아주고 싶으신데 ဖျားကကျွန်တော်တို့ပွေ့ဖက်ခြင်းနဲ့ 하나님과 우리 사이로 가로막고 있는 너무나도 큰 벽이 있는 거예요. ဒါပေမဲ့ဖျားသခင်နဲ့ကျွန်တော်တို့ရဲ့ဂျားမှာကြီးမားတဲ့တံတိုင်းရကားနေတယ် 그 벽이 뭘까요? အဲ့တံတိုင်းကဘာဖြစ်မလဲ 어떻게 알았어요? ဘယ်လိုသိရ 앞에 이 죄라는 큰 벽이 세워져 있습니다. တံတိုင်းဆိုတဲ့ကဘာပြောရလဲအပြစ်ကိုပြောတာဖြစ်တယ် 그래서 우리가 구원을 받는다는 것은 အဲ့တော့ကျွန်တော်ကယ်တင်ခြင်းရမယ်ဆိုတာဘာလဲ 이 죄 문제를 해결한다는 거예요. အပြစ်နဲ့ပတ်သက်ပြီးဖြေရှင်းခြင်းခံရဖို့လိုပါတယ် 그럼 죄 문제를 어떻게 해결할 수 있냐? အဲ့တော့ကျွန်တော်တို့အပြစ်တွေကိုဘယ်လိုဖြေရှင်းခြင်းခံရမလဲ 내 죄는 뭘로 갚을 수가 있냐? အဲ့တော့ကိုယ့်ရဲ့အပြစ်တွေကိုဘာနဲ့ဆက်ရမှာလဲ 대부분의 사람들이 이렇게 생각합니다. ဒါမဲ့လူတော်တော်များများဒီလိုစဉ်းစားကြတယ် 저도 그렇게 생각을 ကျွန် 했습니다. တော်လည်းအရင်တော့အဲ့လိုစဉ်းစားခဲ့တယ် 제 어렸을 때 저는 그 아기 때 끌릴 때 어머니 아버지 손 붙잡고 절에 다녔어요. ကျွန်တော်ငယ်တုန်းကမနော်အမိရဲ့လက်ကိုကင်ပြီးမှဘုံကြီးကျောင်းအမြဲတမ်းသွားခဲ့တယ်ပေါ့နော် 그리고 제가 낮새 20살이 돼서 대학교 들어갔습니다. အသက်20မှာတက္ကသိုလ်တက်တယ် 그때부터 저는 이제 로만 캐톨릭을 다녔어요. အဲ့ချိန်မှာလည်း RC ဘော Roman တက္ကသိုလ်လည်းဖျားကြောင်အမြဲတမ်းသွားခဲ့ပါတယ် 똥새까지 10년 동안 제가 성당을 20 다녔습니다. 30အထိပေါ့နော်10နှစ်တာတာပေါ့နော်10နှစ်လောက် Roman ကက်သလစ်မှာ 그러다 보니까 제 마음에 가득 찬 것이 뭐가 있었냐면 ကျွန်တော်စိတ်ထဲမှာတစ်ခုထ
ထက်တာတစ်ခုရှိတယ် 착하게 살아야 천국에 가지. ကောင်းတာလုံးမှာကောင်းတဲ့နေရာရောက်မယ် 이 종교에서 가르치는 것을 열심히 해야 내가 천국에 가지. ဘယ်ဘာသာမဆိုကောင်းတာတွေလုံးကောင်းတာရမယ်လို့သင်ကြားပေးတယ်နော် 불쌍한 사람들을 많이 도와줘야 천국에 가지. တော့နော်ဆင်းရဲတဲ့သူတွေကူညီပေးတယ်ဆိုရင်ကောင်းတဲ့နေရာရောက်မယ် 그렇게 생각했었습니다. အဲ့လိုမျိုးစဉ်းစားခဲ့တာဖြစ်ပါတယ် 제 나름대로 열심히 살아왔어요. အဲ့ဒီအချိန်မှာကျွန်တော်ကြိုးကြိုးစားစားနဲ့အတက်နိုင်ဆုံးသက်ရှင်ခဲ့တယ် 부모님이 없는 아이들, 고아들에게 찾아가서 봉사활동도 해보고 အဲ့ဒီမိဘမဲ့တွေပေါ့နော်ကလေးတွေကိုတွားပြီးမှစက္ကမှုတွေတွားလုပ်တယ် 자식이 없는 할아버지, 할머니들 찾아가서 봉사활동도 해보고 ဘိုးဘွားရိတ်တာကိုတွားပြီးတော့လည်းတွားပြီးမှစက္ကမှုတွေအမြင်နဲ့လူတွားလုပ်တယ် 병원에 가서 불쌍한 사람들, 아픈 사람들 봉사활동도 하고 ဆေးရုံတွေတွားအောင်နော်မကျန်းမမာတဲ့သူတွေကိုသူတို့တွားပြီးမှကူညီလုပ်တွားပြီးကူညီပေးတာတွေလုပ်တယ် 그리고 문둥병 아세요? 문둥병? အဲ့လေနူနာယောဂတိလား 한국에는 문둥병 있는 사람들을 한 마을에 모아놓습니다. အမကိုရီးယားမှာဆိုရင်ねနူနာဆွဲတဲ့သူတွေတိတဲ့နေရာမှာစုပြီးထားတာရှိတယ် 제가 1년에 2번씩 휴가를 내고 그 문둥병 환자들에 가서 제가 봉사활동을 했어요. ကျွန်တော်ကတစ်နှစ်မှာနှစ်ခေါက်ပေါ့နော်အဲ့ဒီခွင့်ရယူပြီးတော့မှအဲ့ဒီလူတွေတွားပြီးမှကူညီရတယ်လုပ်တာလုပ်တာ 많은 사람들이 얘기했습니다. များစွာသောသူတွေအမှရှိတယ် 아, 저 사람은 참 착해. ဒီလူကတော့တကယ်ကောင်းတယ် 저 사람은 젊은 사람이 참 훌륭해. တကယ်ဒီလူကငယ်ရွယ်နဲ့အယောင်တော်တဲ့သူဖြစ်တယ် 저 사람은 아마 천국 갈 거야. ဒီကလေးကတော့ကောင်းတဲ့နေရာရောက်နိုင်တယ် 근데 저는 알고 있었어요. ဒါပေမဲ့ကျွန်တော်တို့သိတယ် 제가 봉사활동 착한 일을 많이 하잖아요. ကျွန်တော်ကနော်စက္ကန့်မှုတွေကအများကြီးလုပ်ခဲ့တယ်မလား 다른 사람을 많이 도와주잖아요. သူများတွေလည်းအများကြီးကူညီတယ် 뒤에 와서는 ဒါပေမဲ့အနောက်မှာကျတော့ 죄를 짓는 거예요. အပြစ်လုံးမိတာရှိတယ် 이 죄가 정말 갚아질까? အဲ့ဒီအပြစ်ကောဒီဟာတွေကုသလုပ်လို့ဒီအပြစ်တွေဆက်ပေးနိုင်လား 항상 불안했습니다. အငြင်းနဲ့စိတ်ကမရင်မရာဖြစ်တယ် 그러니까 더 열심히 봉사를 했어요. အဲ့ခါမှာမရင်မရာဖြစ်တယ်လေဟိုကုသကောင်းမှုကိုအမြဲတမ်းတောက်လျှောက်လုပ်တယ် 더 열심히 기도를 ပို့ 하고 ပြီးတော့ဆွတောင်းတာတွေလုပ်တယ် 헌금도 더 해보고 အလူငွေတွေအများကြီးထည့်တယ် 다른 사람들을 더 많이 도와봤습니다. တခြားသူတွေအများကြီးကူညီတာလုပ်တယ် 그때는 행복해요. အဲ့လိုကူညီပေးတဲ့အချိန်တော့ပျော်ရွှင်တယ် 내가 하나님의 자녀가 된 것 같은 그런 기분이 듭니다. အဲ့လိုဖျားသခင်တားတယောက်အနေနဲ့အဲ့လိုမျိုးခံစားတဲ့စိတ်လည်းရှိတယ် 그런데 보장이 없잖아요. ဒါပေမဲ့ပြဿနာအတိမရင်မရာဖြစ်တယ် 죄값을 다 치렀다는 영수증이 없잖아요. ဒါပေမဲ့အပြစ်ကိုဆက်ပေးတဲ့ဟောပေါ့နော်ဘောင်းချပါတော့အဲ့လိုမျိုးညာအတိအကျမရှိဖြစ် 항상 제 마음은 불안한 겁니다. ကျွန်တော်ရဲ့စိတ်ကအမြဲတမ်းမရင်မရာဖြစ် 제가 성경을 보니까 ကျမ်းစာကိုကြည့်တဲ့ခါမှာ 죄를 갚아야 구원을 받는다. အပြစ်တွေကိုဆက်ပေးခြင်းခံရမှာကယ်တင်ခြင်းရမှာ 그럼 구원이 뭐지? အဲ့လိုကယ်တင်ခြင်းဆိုတာဘာဖြစ်မလဲ 구원을 받은 사람이 천국에 간다. ကယ်တင်ခြင်းရတဲ့သူပဲကောင်းကင်နိုင်ငံသွားနိုင်မှာဖြစ်တယ် 왜 천국을 갈까? ဘာဖြစ်လို့ကောင်းနိုင်ငံသွားနိုင် 죄 ရလဲ 문제가 다 해결이 됐으니까. အပြစ်နဲ့ပတ်သက်ပြီးဖြေရှင်းခြင်းခံရတဲ့အတွက်ကြောင့်မို့ 나는 왜 태어났나? အဲ့တော့ငါလောကမှာဘာလို့မွေးလာလဲ 왜 죽나? ဘာလို့တေးရလဲ 그 생각들이 제가 해결이 됐습니다. ဒီဟာနဲ့ပတ်သက်ပြီးမှကျွန်တော်ဖြေရှင်းခြင်းကိုခံချင်တယ် 아, 하나님은 천국을 만드시고 ဖျားသခင်ကကောင်းကင်နိုင်ငံကြီးကိုဖန်ဆင်းတယ် 우리가 천국에서 영원히 살기를 원하시는구나. ကျွန်တော်တို့ကောင်းကင်နိုင်ငံမှာထာဝရအသက်ရှင်နိုင်ဖို့အတွက်ဖျားလိုရှိတယ် 아, 내가 구원을 받기 위해 태어났구나. ငါကယ်တင်ခြင်းရဖို့အတွက်လောကမှာမွေးလာပါလား 구원을 받기 위해서 살아가는 거구나. ကယ်တင်ခြင်းရဖို့အတွက်လူ့ဘဝမှာအသက်ရှင်နေရပါ 하나님은 내가 구원을 받아 천국에 오기를 원하시는구나. ဖျားသခင်ကကျွန်တော်တို့ကယ်တင်ခြင်းရစေခြင်းလို့ကောင်းကင်နိုင်ငံကိုပေးစီခြင်းမှာလား 하나님께서 내 모든 죄를 갚아주셔서 ဖျားသခင်ကကျွန်တော်တို့ပြည်အလုံးကိုဆက်ပေးပြီးတော့ 하나님의 자녀로 거듭나기를 ဖျား 원하시는구나. သခင်သားသမီးအနေနဲ့ဒုတိယမွေးစီခြင်းပါတယ် 아, 그렇구나. ဒီလိုမျိုးပါလား 저희가 이것을 깨달았습니다. အဲ့ဒီအရာအတိအကျနားလည်ခဲ့ပါတယ် 자, 그렇다면 우리는 어떻게 하면 구원을 얻을 수 있을까요? အဲ့ဒါကျွန်တော်တို့ကဘယ်လိုလုပ်ရင်ကယ်တင်ခြင်းရနိုင်လဲ 어떻게 하면 천국에 갈 수 있을까요? ကျွန်တော်ဘယ်လိုမျိုးလုပ်ဆောင်မယ်ဆိုရင်ကောင်းကင်နိုင်ငံသွားနိုင်မလဲ 어떻게 하면 영생을 누릴 수 있을까요? ဘယ်လိုမျိုးလုပ်ရင်ထာဝရအသက်ကိုရနိုင်မလဲ 우리는 죄를 갚아야 됩니다. အပြစ်တွေမရှိမှရမှာ 그러면 성경에서 죄를 어떻게 갚느냐? အဲ့ဒါကျမ်းစာထဲမှာအပြစ်ဖြစ်လို့ချင်းခံရတာဘာပေါ့လဲ 뭐더라? 믿음, ယုံကြည်ခြင်း 용지, 치. 용지치. 믿음으로만 갚을 수 있다고 성경은 말하고 있습니다. ယုံကြည်ခြင်းအဖြစ်ပဲအပြစ်တွေကိုအပြစ်တွေအကျိုးကိုဆက်ချင်းခံရမှာပြောတာ 그럼 무엇을 믿어야 အဲ့ 되느냐? ဒါဘယ်အရာကိုရောရမှာလဲ 크게 두 가지입니다. ကြီးမားတဲ့အချက်နှစ်ချက်ရှိပါတယ် 유일하신 참 하나님, စစ်မှန်သောဖျားသခင် 그리고 그의 보내신 자 예수 그리스도. ပြီးတော့ကိုရောကိုဆေးလွတ်တော်မူသောယေရှုခရစ်အကြောင်း 제가 오늘 어느 집에 가서도 제가 말씀을 ဒီနေ့လဲ 드렸는데요. ကျွန်တော်တို့ဒီအိမ်လဲသွားရရှိတယ်လေ
자, 제가 물에 빠졌습니다. ကျွန်တော်ရေထဲမှာနစ်နေတယ် 물에 빠져서 죽어가고 있어요. ကျွန်တော်ရေထဲမှာနစ်ပြီးတော့တေလူမတက်ဖြစ်နေပြီ 저를 건져주는 사람이 필요하잖아요. အဲ့ဒါကျွန်တော်ကယ်မဲ့လူကလိုပါလေ 너무 오랫동안 빠져 있어서 ကျွန်တော်ကပါရေတွေနစ်နေအကြာပြီးထားပါ 저는 저 တော့ 혼자서 나올 수가 없습니다. ကျွန်တော်တယောက်တည်းကျွန်တော်ကိုကျွန်တော်မကယ်နိုင်တော့ဘူး 반드시 누군가 저를 도와줘야 돼요. တယောက်ကကျွန်တော်ကိုကယ်မပဲရတော့မနေထားဖြစ်တယ် 그러면 그 사람에게 두 가지가 필요합니다. အဲ့ဆိုရင်အဲ့ဒီလူမှာနှစ်ချက်တော့ရှိဖို့လိုပဲ 첫 번째, ပထမတစ်ချက် 수영을 할 줄 알아야 되잖아요. ကိုယ်ကယ်ဖို့အတွက်ဆိုရင်ရေကူးတက်ရမယ်နော် 나를 구해줄 수 있는 능력이 있어야 ဒီငါ 됩니다. ကိုကယ်နိုင်တဲ့အစွမ်းစားရှိဖို့လိုတယ် 여러분 구원을 받기 위해서는 အဲ့ဒါကယ်တဲ့ချင်းရနိုင်ဖို့အတွက်ဆိုရင် 유일하신 참 하나님을 알아야 돼요. စစ်မှန်တဲ့ဘုရားကိုသိဖို့လိုပါတယ် 아 하나님이 정말 나를 ဘုရား 만드셨구나. သခင်ကဖန်ဆင်းတဲ့ကိုသိရမယ် 하나님이 지금도 ဘုရား 살아계시는구나. သခင်အခုထိလည်းအသက်ရှင်နေဆိုတာသိရမယ် 이걸 내가 깨달아야지. ဒီဟာကိုတိကျသိမှပဲ 어? 하나님 앞에 내가 죄인이었네. ဘုရားသခင်ရဲ့အရှိမငါအပြစ်သားဖြစ်တယ် 이 죄를 가지고 지금 죽으면 지옥에 가네. ဒီအပြစ်တွေရှိတဲ့ကြောင့်မလို့ငါတည်ငဲသွားမှာ 하나님은 내 생각, 내 마음, 나의 내일까지 다 아시네. ဘုရားသခင်ကငါရဲ့စဉ်းစားဒီနေ့နှစ်ဖြန်နေ့အထိအကုန်လုံးသိနေပါလား 내 마음이 겸손해지고 정직해지는 거예요. ကိုယ့်ရဲ့စိတ်ကနှိတ်ချပြီးတော့မှဒီနာခံလာမှာ 내 ပေါ့ 마음이 겸손해지고 정직해졌을 때 ကိုယ့်ရဲ့စိတ်လုံးသားကတိလေးလေးနှိတ်ချမှာဖြစ်တယ် 하나님이 예수 그리스도를 보내주심으로 내 죄를 갚아주시는 것. သခင်ရှုကိုဆေလို့ပြီးမှကိုယ့်အပြစ်တွေကိုအစားသိခံပြီးတဲ့အကြောင်းအရာ 자, 내가 물에 빠져 있습니다. ကိုယ်ကရေထဲမှာနစ်နေပြီ 우리나라에서 미얀마에서 수영을 제일 잘하는 사람이 지나갑니다. ကျွန်တော်တို့နိုင်ငံမှာရေကူးတဲ့သူပေါ့နော်အရင်တော်တဲ့သူထွက်လာပါတယ် 근데 그 사람은 나를 구해주고 싶은 마음이 없어요. ဒါပေမဲ့သူကရေကူးတက်တယ်ကိုယ်တော့ကယ်ခြင်းနဲ့စိတ်တော့မရှိ 나를 구해주고 싶은 사랑이 없습니다. ကျွန်တော်ကိုကယ်ပေးခြင်းနဲ့ချစ်ချင်းမြတ်တာတော့မရှိ 그럼 전혀 구해주지 않겠죠. အဲဆိုရင်ကျွန်တော်မကယ်တော့ဘူးမလား 달래라. အဲ့ဒါလား 물에 빠져 죽어가는 나를 구해주기 위해서는 အဲကျွန်တော်ကိုရေထဲမှာနေမှာနစ်နေရဲ့အရာကိုကယ်ဖို့အတွက်ဆိုရင် 그분의 능력과 သူ့ရဲ့အဆန်းစားရှိဖို့လိုတယ် 그분의 마음이 သူ့ရဲ့ 필요합니다. စိတ်လုံးသားရှိဖို့လိုပါတယ် 그분의 사랑이 필요한 거예요. ချစ်ချင်းမြတ်တာပြောတာပေါ့နော် 자, 우리가 천국에 가기 위해서는 ကျွန်တော်တို့လည်းကောင်းကင်နိုင်ငံသွားဖို့အတွက်ဆိုရင် 구원을 받기 위해서는 ကယ်တင်ခြင်းရဖို့အတွက်ဆိုရင် 영생을 누리기 위해서는 ထာဝရတက်ရဖို့အတွက်ဆိုရင် 두 가지를 확실히 알고 믿어야 ဒီ 됩니다. နှစ်ချက်ကိုအတိအကျသိရမှာဖြစ်ပါတယ် 무조건 믿는 게 아니에요. မဖြစ်မနေရောမှာမဟုတ်နော် 여러분들 저를 믿으십니까? ညီကောင်မရဲ့ကျွန်တော်ကိုယုံလား 저희 세엄아, 저 믿으십니까? ကျွန်တော်ကိုယုံလားတဲ့ဆမတဲ့ 정말 믿으세요? ဟုတ်လို့လား 저 되게 100만짜리 믿어주세요. ကျွန်တော်ကိုလည်း10သိန်းလောက်ချိပါလားတဲ့ 저를 믿으신다고 말씀을 하셔도 ကျွန်တော်ကိုယုံတယ်လို့ပြောပေမဲ့လေ 그 선뜻 100만짜리라는 큰 돈을 빌려주시긴 힘들 거예요. အမှန်လူတယောက်အကြောင်းမသိဘဲနဲ့ဥမာ10သိန်းသွားချိမှဆိုရင်ဘယ်လိုရမလဲဟုတ်တယ်မလား 만달라이 교회 뛰노세하니까 မလင်းတင်းတော်ဆရာဖြစ်တဲ့အတွက်ကြောင့်မလို့ 클라이프 목사님하고 잘 아는 사람이니까 ဆရာခလိုက်နဲ့ရင်းနှီးတာကြောင့်မလို့ 뭐 믿을 만한 사람이겠지. ယုံနိုင်လောက်တဲ့သူတော့ဖြစ်နိုင်တယ် 그 정도 믿음인 거죠. အဲ့လိုမျိုးအဲ့ဒီလောက်ပဲယုံနိုင်မှာဖြစ်တယ် 그런데 제가 만약에 왜 뜨겠지? ဥမာတကယ်ချင်းရှိတယ် 마신티카에 မရှိတဲ့ကန်ရှိတယ် 나 100만짜리만 빌려주세요. ဘာနော်10သိန်းလောက်ချိပါလား 내가 지금 너무 급해요. ဟောနော်အလင်းစလို့ဖြစ်လို့ 그러면 마신티카이는 အဲ့မစင်ခံရဆိုရင် 어디 딴 데 가서 돈을 빌려서라도 아마 저기 빌려줄 거예요. ကိုမှမရှိတော့မှတခြားလူတွေမှာဆွဲပြီးတော့တခုခုပေးရင်ပေးမှာပေါ့ 몰라? ဟုတ်တယ်မလား 왜요? ဘာဖြစ်လို့လဲ 저를 확실히 알거든요. ကျွန်တော်တိကျသိတာကို 저를 1년 넘게 갔어요. ကျွန်တော်တို့တစ်နှစ်အတွင်းရင်းနှီးမှုရှိတယ် 아, 저 사람은 집에 있었을 때도 만달라이 교회를 지켰고 ဘောနော်မနစ်ကမန်းလေးငလင်ဖြစ်လည်းပဲရှင်းနေနေရာမှာစောက်ထင်းနေ 우리를 버리고 도망갈 사람이 아니야. ကျွန်တော်တို့ကဘောနော်ဒီစီးပွားရေးအတွက်လာတာမဟုတ်ဘူး 저 사람 혼자가 있는 것도 아니고 တယောက်တည်းလဲလာတာမဟုတ်ဘူးဆရာ 저 사람의 아베감이도 와 있고 ဆရာမျိုးသမီးနဲ့လဲလာတယ် 사실은 땅에도 있어. သူ့သားနှစ်ယောက်နဲ့လည်းလာတာဖြစ်တယ် 그동안 저 사람이 하는 말을 들어보고 သူ့စကားကိုလည်းသူများနားထောင် 저 တာရှိတယ် 사람의 행동을 보니까 သူ့အပြုမှုအကျင့်ကြံကိုတွေ့ချင်အားဖြင့် 아, 내가 저 사람을 많이 알게 됐어. ဒီပုဂ္ဂိုလ်ရဲ့တရားအကြောင်းကိုသိတဲ့အတွက်ကြောင့်မလို့ 그래서 믿을 수 있어. သူသိတယ်ဆိုရင်ယုံကြည်နိုင်တာဖြစ်တယ် 그래라. နားလေလား 우리가 유일하신 참 하나님과 ကျွန်တော်တို့စစ်မှန်သောဘုရားသခင်နဲ့ 예수 그리스도에 대해서 확실히 알게 되면 ယေရှုခရစ်ကောင်းကိုသိတယ်ဆိုရင် 우리가 믿을 수 있습니다. ကျွန်တော်တို့ကအတိအကျယုံနိုင်မှာဖြစ်ပါတယ် 자, 시험을 볼게요. အဲ့တော့မိကိုတစ်ခုမင်းမယ် 뭘 알고 믿어야 된다고요? တစ်ချက်ဘာကိုရောင်းမယ်ခုနပြောလဲ 첫 번째가ပထမတစ်ချက်က 해야 될 게
유일하신 참 하나님입니다. စစ်မှန်တဲ့ဘုရားသခင်ကိုယုံရမယ် 하나님 말고 다른 신은 없어요. ဘုရားသခင်ကတပါအဘယ်ဘုရားမှမရှိဘူး 말씀을 여러 번 들으셨던 분들 중에 ကျမ်းစာတော့အများကြီးနားထောင်တဲ့သူရှိမှာ 그동안 내가 다른 종교를 가지고 있었다. ကိုကဘောနော်တခြားဘာသာမှာရှိနေပါစေ 다른 생각을 가지고 있었다. တခြားစဉ်းစားရရရှိနေပါစေ 거기서 언제까지 머뭇머뭇하시면 안 돼요. ဒါမှနော်အဲ့လိုစိတ်တွေကနော်တိကျတစ်ခုခုဖြစ်ဖို့လိုတယ် 말씀을 배워보고 정말 사실이라면 ကျမ်းစာကိုလေ့လာတဲ့အခါမှာအမှန်တရားဖြစ်တယ်ဆိုရင် 인정하셔야 됩니다. အဲ့ဆိုရင်အတိမတ်ပြုမှာဖြစ်တယ် 자, 두 번째 뭘 믿어야 됩니까? ဒုတိယတစ်ချက်ဘာကိုရောမလဲ 그렇지, 예수 그리스도. ဆေလို့တော်မူသောယေရှုခရစ် 떤도에 뛰겠지 또래. 예수 그리스도. ယေရှုခရစ်တော်ဖြစ်ပါတယ် 자, 예수 그리스도는 원래 살아계셨던 분이고요. သခင်ယေရှုကလည်းအရင်ကတည်းကရှိတဲ့ပုဂ္ဂိုလ်ဖြစ်တယ် 역사적인 인물입니다. အမိုင်းမှာလည်းအဓိကရှိတဲ့ဘုရားဖြစ်ပါတယ် 우리가 믿든지 안 믿든지 ကျွန်တော်တို့ကယုံသည်ဖြစ်စေမယုံသည်ဖြစ်စေ 원래 계시는 분이에요. ဟိုတမိုင်းစတွေကရှိခဲ့တယ် 그러면 예수 그리스도에 우리가 뭘 믿어야 အဲ့ 되는가? သခင်ယေရှုနဲ့ပတ်သက်ပြီးကျွန်တော်တို့ကဘာကိုရောမှာလဲ 하나님께서 예수 그리스도를 보내셨다고 돼 있잖아요. ဘုရားသခင်ကခုနဆေလို့တက်ပေးတယ်လို့ပြော 왜 တာ 보내셨을까요? ဘာဖြစ်လို့ပို့ဆေလို့ပေးတာလဲ 그 이유를 알고 믿어야 되는 ဒီ 겁니다. အကြောင်းအရာအတိအကျသိပြီးတော့မှယုံတာဖြစ်ပါတယ် 자, 그러면 하나님을 어떻게 먼저 하나님에 대해서 알아볼까요? ဘောနော်ကျွန်တော်တို့ကဘယ်ဟာနဲ့ပတ်သက်ပြီးအတိအကျသိရမှာလဲ 하나님은 영이시기 때문에 눈에 보이지 ဘု 않습니다. ရားသခင်ကနတ်ဝိညာဉ်ဖြစ်တဲ့အတွက်ကြောင့်မလို့မျက်လုံးနဲ့မမြင်ရဘူး 눈에 안 보이는 하나님 어떻게 할까요? မျက်လုံးနဲ့မမြင်ရတဲ့ဘုရားသခင်ကိုဘယ်လိုမြင်လို့ရမှာလဲ 어떤 분들은 이렇게 말합니다. အချို့တွေကဒီလိုပြောတယ် 하나님을 좀 보여주세요. ဘုရားသခင်ကျွန်တော်ကိုပြပေးပါ 하나님을 보여주시면 믿을게요. ဘုရားသခင်ကိုမြင်ရရင်ယုံမယ် 진짜 하나님을 보이면 တကယ်ဘုရားသခင်ကိုမြင်ရော 믿어질까요? စဉ်းစားကြည့် 한 생각 한번 해보세요. တရားစဉ်းစားမှုလိုတယ် 하나님 계속 우리와 함께 계시면 믿을 수 있을까요? ဒါပေမဲ့တကယ်ပဲဘုရားသခင်ကိုကျွန်တော်တို့မမြင်နိုင်လားပေါ့နော် 예수님은 이스라엘 땅에 오셨었잖아요. တခင်ယေရှုကဒီလောကကိုဆေလို့ပြီးတယ်မလား 예수님이 여러 가지 기적을 펼치셨습니다. တခင်ယေရှုကနေမှသူ့ရဲ့ဟောပါနော်ဒီလောလူစားလေးခံယူတယ် 옆에서 봤던 제자들도 예수님을 대신하잖아요. ဘေးနားမှာအသေးခံပေးတဲ့တခုတစ်မျှတော့မှဟိုပါနော်တခင်ယေရှုကိုမြင်ဆက်တယ်ဟိုပြောဆိုတယ်ညဒီလိုလိုဖြစ်တယ် 어우 여기 빛이 엄청 밝아요. အမှဆိုရင်ကျွန်တော်မီးအရင်လင်းတယ်မလား 이거 오래 못 보고 있어요. အမှသူ့ကိုအကြာကြီးကြည့်လို့မရဘူးလေမီးကို 그 하늘에 태양이 떠 있죠. ဘောနော်ကောင်းကင်မှာလည်းဟိုနေရှိရမလား 그 어떤 사람도 태양을 3초 이상 볼 수가 없습니다. နော်ဘယ်လူဆိုဟိုနေကိုနော်4စက္ကန့်လောက်ကြည့်လို့မရဘူးမလား 더 12시 한낮에 태양을 3초 이상 보게 되면 ဘောနော်ဟိုလေကောင်းကင်မှာရှိတဲ့နေကိုဟိုနော်3စက္ကန့်ကြည့်မယ်ဆိုရင် 시계가 확 떨어져요. လုံးဝမျက်လုံးကပြသွားမလားဟုတ်တယ်နော် 그런데 그 태양을 만드신 하나님 우리가 어떻게 보겠습니까? အဲ့ဆိုရင်နေကိုဖန်ဆင်းတဲ့ဘုရားကိုကျွန်တော်တို့ကတော့ဘယ်လိုသွားမြင်နေရမှာလဲ 그래서 하나님은 우리에게 하나님을 알만한 것들을 주셨습니다. အဲ့တော့ဘုရားသခင်သိနိုင်မှုအတွက်ကျွန်တော်တို့အချက်လက်တွေပြီးတာဖြစ်ပါ 이 တယ် 우주 만물을 보면 하나님을 알 수가 ဒီစ 있어요. ကြဝဠာကိုကြည့်ချင်အပြင်ဘုရားသခင်ရှိတယ်သိနိုင်တယ် 그리고 하나님의 말씀인 성경을 주셨습니다. ဒီဘုရားသခင်ရဲ့နှုတ်ကပတ်တော်ကိုလေ့လာရင်သိနိုင်ပါတယ် 그리고 증인도 있어요. 증인. ပြီးတော့ 위트니스. တက်သေးပေါ့နော်တက်သေးလည်းရှိပါတယ် 하나님의 증인은 누굴까요? ဘုရားသခင်တက်သေးကဘယ်သူဖြစ်မလဲ 이스라엘 백성들이 ဣ 있습니다. သရေလသမိုင်းကြောင့်ဖြစ်တယ်မလား 그리고 우리에게는 하나님 닮은 영혼이 있어요. ကျွန်တော်တို့ကဘုရားသခင်တူတဲ့ဝိညာဉ်ရှိပါတယ် 사람에게만 양심이 있습니다. လူစီမှာပဲ autopilot ရှိတယ် 자, 그중에 우리 몇 가지를 같이 살펴보도록 하겠습니다. ဒီဘယ်နှချက်ကိုလေ့လာသွားမှာဖြစ်တယ် 같이 읽겠습니다. သူဖတ်ကြည့်အောင်ဘုရားသခင်ဒီ 하나님이 이 세상 천지를 창조하셨다고 하십니다. ဘုရားသခင်ကကောင်းကင်မြေကြီးဖန်ဆင်းတယ် 하나님이 정말 천지를 창조하셨을까? ဘုရားသခင်ကတကယ်ပဲကောင်းကင်မြေကြီးဖန်ဆင်းလား 집마다 지은이가 있는데 ဝါနာ MED ကတစုံတစ်ယောက်တော့သူစောက် 이 တော့ကြောက်ဖြစ်တယ် 모든 만물을 지으시는 하나님이라고 အ 합니다. လုံးစုံစောက်တာသူကဘုရားသခင်ပြည်ဒီ 그런데 그 하나님께서 ဘုရားသခင်ကနေမှ 이 우주 만물을 보면서 하나님의 능력을 네가 알 수 있겠냐? စัจ java ကိုကြည့်ချင်ရပဲဘုရားသခင်တကူသိနိုင်တယ် 여러분, 우리 솔직히 한번 생각을 해봐요. ဒီကမတော့တကယ်ပဲတရားစဉ်းစားကြည့်မယ် 태양이 어느 쪽에서 뜹니까? နေကဘယ်ကနေထွက်လဲ 동쪽에서 뜨죠. ရှေ့ကထွက်တယ်နော် 어느 쪽으로 칩니까? အဲ့လိုရင်ဘယ်ရက်ကိုဆင်းလဲကြလဲ 서쪽으로 지죠. နောက်ရက်လေနော် 어제도, နေရရော 1년 전에도, ကျန်ခဲ့တဲ့တစ်နှစ်ကရော 100년 전에도ကျန်ခဲ့တဲ့နှစ်ပေါင်း100ရော 변함이 없습니다. လုံးဝပြောင်းလဲခြင်းမရှိဘူးနော် 자, 지금 이제 3월 똥나방이 됐잖아요. သူကျွန်တော်3လမှပြန်ရောက်ပြီလေ 내내 뿔에 뿔나비는? 점점 더워지고 있습니다. ဖြည်းဖြည်းနဲ့ပူလာပြီ 이제 4월 달 되면 엄청 덥잖아요. 4လမှဆိုရင်
တော်ပူပြီးပေါ့ 그래서 우리에게는 띵잔이라는 축제가 있습니다. အဲဒါကျွန်တော်တင်းကြံဆိုတဲ့အချိန်ရှိတယ်မလား 작년 4월도 더웠고요. ကျန်ခဲ့တဲ့နှစ်ကလည်း၄လပိုင်းလည်းပူတယ် 10년 전 4월도 더웠습니다. ကျန်ခဲ့တဲ့10နှစ်က၄လပိုင်းလည်းပူတယ် 자, 그럼 우리는 알 수가 있죠. ကျွန်တော်သိနိုင်တယ်တစ်ခုရှိတယ် 내일 태양은 어디서 뜰까요? နက်ဖြန်နေရဘယ်ထွက်မလဲ 내년, 저기 4월 달에 더울까요? 추울까요? ၄လပိုင်းဆိုရင်အေးမလားပူမလား 하루는 몇 시간입니까? တရက်ကိုဘယ်နှစ်နိုင်ရှိလဲ 왜 하루가 24시간일까요? ဘာလို့တရက်ကို24နိုင်ရှိရတယ်လဲ 지구가 자전하는 시간이에요. ဒါကကဘာကြီးကပုံမှန်လေပက်နေ 우리 တယ် 지구가 한 바퀴 도는 시간이 24시간입니다. အဲ့ဒါကဘာကြီးကတပတ်ပတ်ပြီးလေပြီးဆိုရင်24နိုင်ပြည့်သွားပြီ 1년은 며칠일까요? အဲ့ဒါတစ်နှစ်မှာဘယ်နှစ်ရက်ရှိမလဲ 똥냐, 겹새, 마. 왜 365일일까요? ဘာဖြစ်လို့တစ်နှစ်မှာ365ရက်ရှိရလဲ 지구가 태양을 한 바퀴 공전하는 시간이 365일이에요. နော်နေနဲ့ကဘာတစ်ပတ်ပေါ့နော်ပြည့်တယ်ပေါ့နော်ပြည့်တဲ့ခါမှာတစ်နှစ်ပြည့်တာဖြစ်တယ် 이거는 지금까지 단 한 번도 변한 적이 없습니다. ဒါမှဒီဟာလုံးဝပြောင်းလဲခြင်းမရှိဘူး 누가 정했을까요? ဒါဘသူကထိန်းချုပ်နေ 변하지 않는 질서와 법칙이 있다는 것은 ဒါမှနော်ပြောင်းလဲခြင်းမရှိတဲ့နီလန်ဥပဒေသားရှိတယ် 그 질서와 법칙을 만드신 분이 있다는 겁니다. ဒါပဲနီလန်ဥပဒေသားနဲ့စီမီစီကနဲ့ထိန်းချုပ်နေတဲ့ပုဂ္ဂိုလ် 그 ရှိ 하나님께서 말씀하시기를 ဘုရားသခင်ကပြောတာရှိပါတယ် 우리도 만드셨는데 ကျွန်တော်တို့ဖန်ဆင်းထားတဲ့ပုဂ္ဂိုလ် 하나님의 형상대로 지었다고 ဘု 하십니다. ရားသခင်ပုံသဏ္ဍာန်တော်နဲ့အညီလူဖန်ဆင်းတယ် 자, 우리에게는 정말 하나님을 닮은 형상이 있을까요? ဘုရားသခင်နဲ့ပုံသဏ္ဍာန်တူတဲ့ရာတကယ်ရှိလား 우리에게 정말 영혼이 있을까요? ကျွန်တော်တို့မှာဝိညာဉ်တကယ်ရှိလား 영혼이 있다는 그 증거가 အဲ့ 있습니다. ဒါဝိညာဉ်ရှိတဲ့တတ်တရားရှိပါတယ် 사람에게만 신을 찾는 마음이 있어요. လူပဲစစ်မှန်တဲ့ဘုရားကိုရှာခြင်းနဲ့စိတ်ရှိ 그래서 사람만이 기도를 합니다. လူပဲဆုတောင်းလို့ဖြစ်ပါတယ် 이렇게 기도하든 이렇게 기도하든 이렇게 기도하든 뭐 누워서 기도하든 어떻게 기도하든지 간에 အဲ့လိုရောဘယ်လိုပဲဆုစုပေါ့နော်လောက်ချီဖြစ်တဲ့ဒီလိုပဲဆုတောင်းတော့ဒူးထောက်ပြီးတော့ဆုတောင်းလူတိုင်းဆုတောင်းနေတာ 사람만 기도합니다. လူပဲဆုတောင်းတာဖြစ်ပါတယ် 사람은 개, 뭐, 쾌, ကျွန်တော်ခွေးတွေရှိရမလား 짱, ကြောင်တို့ 뭐 기도하는 뱀, ဆုတောင်းတဲ့မွေးတွေပါတွေ့ဘူး 본 적 လား 있으세요? တွေ့ဘူးလား 어떤 것도 없어요. မရှိပါဘူး 자, 사람만 제사를 지냅니다. လူပဲရစ်ပူစော်တာလုပ်တယ် 전 세계 어느 나라 다 가도 사람은 다 제사를 지냅니다. တကဘာလုံးမှာရှိတဲ့သူအလုံးဟာရစ်ပူစော်တာလုပ်ကြတယ် 제사 지내는 동물 본 적 있으세요? ဟဲ့လေရစ်ပူစော်တဲ့တိရစ္ဆာန်တွေတွေ့ဘူးလား 없잖아요. မရှိဘူး 사람에게만 이 신을 찾는 마음이 있습니다. ဘာချင်တာလူသားလူပဲဖះကိုရှာခြင်းနဲ့စိတ်ရှိတာ 그리고 사람에게만 양심이 있어요. လူစီမှာပဲအော်တိုပါဆက်ရရှိတာ 사람은 누구든지 착하게 살고 싶어 하고 လူသားတိုင်းကယူသားရဲဆိုတာအသက်ရှင်နေကြတာမလား 죄를 짓는 것을 싫어합니다. ဘယ်အပြစ်လွန်ရတဲ့အောင်လဲမုန်းတဲ့သူတွေပဲ 전 세계 모든 나라 사람이 똑같아요. တကဘာလုံးမှာလူသားတိုင်းအလုပ်ပါပဲ 미국 사람, 러시아 사람, 잉글랜드 다 똑같습니다. အမေရိကန်လူမျိုးရုရှားလူမျိုးရှိတဲ့သူအလုံးအတူတူ 코리아 루며, 미얀마 루며 다 똑같습니다. ကိုရီးယားမြန်မာအတူတူပဲတဲ့ 자, 뭐가 똑같냐면 ဘာတူတာသိလား 사람이 거짓말을 하잖아요. လူကလိန်နေဆိုရင်လေ 죄를 짓잖아요. အပြစ်တွေလုံးမိတယ်ဆိုရင် 남의 물건을 훔치잖아요. မနာတရားရောက်တစ်ခုခုကိုယူမိတယ်ဆိုရင် 그런 증상이 다 똑같아요. အဲ့ဆိုရင်အပြစ်မှုတွေကအတူတူဖြစ်တယ် 자, 제가 말할 테니까 한번 만나서 보세요. မနာကျွန်တော်ပြောကြည့်မယ်ပေါ့နော် 자, 얼굴이 빨개집니다. ကျွန်တော်ကဟောနော်လိန်နေဆိုရင်မျက်နှာလေးနီးလာတယ် 귀까지 빨개져요. နားတီတော့နီးလာတာပေါ့နော် 그러나? ဟုတ်လား 그리고 눈동자가 왔다 갔다 갔다 ဒီ 합니다. ကွာလိန်မျက်လုံးကဟိုကြည့်တကြည့်နေပေါ့နော်မမြင်ဟုတ်တယ်မလား 자, 그리고 가슴이 툭툭 뛰고 ပြီးရင်နှလုံးခုန်တာဖြစ်တယ် 이거 걸리면 어떡하지? မိတော့ဘယ်လိုလုပ်မလဲ 그리고 막 땀이 삐실삐실 ပြီး 나니까 ရင်ချွေးထွက်လာအောင် 그러나? ဟုတ်လား 유튜브에 လူတိုင်းအတူတူပဲနော် 그 한국 전 세계 어느 나라는 다 똑같아요. ကဘာပေါ်မှာရှိတဲ့လူသားတိုင်းအတူတူပဲဖြစ်ပါတ 왜 ယ် 사람만 이렇게 똑같을까? ဘာဖြစ်လို့လူကပဲအဲ့လိုဖြစ်ကြလဲ 사람에게만 영혼이 있기 လူ 때문입니다. စီမှာပဲဝိညာဉ်ရှိလို့ဖြစ်ပါတယ် 자, 그리고 사람에게는 영혼을 사모하는 마음이 있어요. ဟောနော်လူကတဲ့ထာဝရအောင်တောင်းတတဲ့စိတ်ရှိတယ် 여기서 죽고 싶으신 분 계세요? ဒီမှာသိခြင်းတဲ့သူရှိလားမရှိဘူး 사람은 반드시 한 번 다 죽는데 လူကတော့တနေ့တော့တရားမှာပဲလေ 누구든지 다 영원히 살고 싶어 하죠. ဘသူမဆိုထာဝရအသက်ရှင်ကြမှာ 영원히 젊고 싶고 ထာဝရအရာကိုတောင်းတတယ် 영원히 건강하고 싶고 ထာဝရအရာမှာကျမ်းမာခြင်းနဲ့ 친구를 만나더라도 တငယ်ချင်းနဲ့တွေ့တဲ့ခါမှာ 우리 영원히 친구하자. ငါတို့ထာဝရတငယ်ချင်းတွေဖြစ်ကြအောင် 사랑하는 사람을 만나도 ကိုချစ်တဲ့သူတွေ့ရော 우리 영원히 ငါ 사랑하자. တို့ထာဝရချစ်ကြအောင် 그렇게 말하잖아요. အဲ့လိုပြောကြတာနော် 우리 10년만 사랑하자.
가로 리 세니 배 치자매. 자, 10년 후에는 헤어지자. 세니 좋아해 가로 난 구해자매. 이런 얘기 아무도 안 합니다. 부두마로 얼른 비오구나. 사람만 영원을 사랑하는 마음이 있어요. 루다베 루다 루피데 자모 타워라야. 이 세상에 영원한 게 어디 있습니까? 아소인 디 로가마 타워라야 되게 시. 그냥 사람만 영원을 사모하는 마음이 있어요. 루베 타워라야 뜻이 타워라 뜻이잖아. 자, 성경은 진리입니다. 짠나ต마리아ဖြစ်ပါတယ် 성경은 변함이 없는 사실이에요. ตมา 너무 못 배우네. 자, 제가 무거운 거를 여기 제가 손 놓으면 어떻게 될까요? 아도인 ကျွန်တော်လေးတဲ့ရောင်ကင်လာတယ်မလား 자, 한국에서는요, ကိုရီးယားမှာ ရှိတယ် 제가 무거운 걸 이렇게 손에서 놓으면 ကျွန်တော်ကလေးကလေးတဲ့ရောင်လွတ်တယ်ဆိုရင် 신경을 하지 말아야 되겠다. 자, 젠사라서 ကျန်တာဖြစ်တော့လေ 제가 이걸 손에서 놓으면 어떻게 될까요? ကျွန်တော်အဲ့ဒါကင်လာတယ်လွတ်လိုက်ပါဖြစ်မလဲ 떨어지겠죠. ပြုတ်ကြမှာပေါ့ 오, 미얀마에서도 떨어지네요. မြန်မာပြည်မှာလည်းအဲ့လိုပဲလား 한국에서도 떨어집니다. ကိုရီးယားရောက်တယ်ကိုရီးယားမှာပစ္စည်းပြစ်ကြလိုက်ရင်လွတ်လိုက်ရင်ဘာဖြစ်မလဲ 미국에서는요. အမေရိကန်မှာ 똑같이 떨어지죠. ပြုတ်ကြမှာပဲနော် 어제도 떨어졌을 거예요. မနေ့ကလည်းပြုတ်ကြမနေ့ကဆိုရင်လည်းပြုတ်ကြမှာ 자, လေ 내일 떨어뜨려도 떨어질 겁니다. မနေ့ပြန်ဒီပစ္စည်းကျွန်တော်ချလဲ 이런 걸 ပြုတ်ကြမှာ 뭐라 그래요? အဲ့ဒါဘာပြောတာ 변함없는 사실. ပြောင်းလဲခြင်းမရှိတဲ့ 그런 것을 진리의 말씀, ဒါတမန်တရားနဲ့တူတယ် 하나님의 말씀이라고 하는 ဘုရားသ 겁니다. ခင်နှုတ်ကပတ်တော်နဲ့တူပါတယ် 이 성경은요, ဒီကျမ်းစာဆိုရင် 제가 좀 더 설명드리겠지만, ပြီးတောင်းနေရှင်းပြမှာပေါ့နော် 한번 오래전에 쓰여진 성경이잖아요. ဟိုလွန်ခဲ့တဲ့နှစ်ပေါင်းထောင်ပေါင်းများစွာတည်းကရေးထားတဲ့ကျမ်းစာဖြစ်တယ် 가장 빨리 쓰여진 성경이 2000년 전 성경이에요. နော်ဒီနှစ်ပေါင်း2000 3000လောက်တည်းကရေးတဲ့ကျမ်းစာဖြစ်တယ် 그런데 그 성경이 왜 지금도 사실입니까? ဘာဖြစ်လို့အခုချိန်နေမထိမှလဲကျမ်းစာအမှန်တရားဖြစ်နေတာလေ 하나님의 말씀이기 ဘုရားသ 때문에. ခင်ရဲ့စကားဖြစ်လို့ပေါ့နော် 여러분, 사람은 반드시 한번 죽습니다. လူကအတိအကျတစ်နေ့တည်မှာဖြစ်တယ် 그리고 영혼이 있어요. လူကဝိညာဉ်ရှိတယ်ပေါ့နော် 그래서 하나님 만날 준비를 해야 အဲဆိုရင် 됩니다. ဘုရားသခင်နဲ့တွေ့ဖို့အတွက်ပြင်ဆင်ရမှာဖြစ်တယ် 하나님은 모든 사람이 구원받기를 원하십니다. သူပေါင်းကကယ်တင်ခြင်းရဖို့ဘုရားသခင်လိုရှိ 이게 တယ် 하나님의 뜻이에요. ဘုရားသခင်ဆန္ဒဖြစ်တယ် 하나님의 소원입니다. ဘုရားသခင်ရဲ့လိုဆန္ဒ 우리의 구원을 받아야지 천국에 갈 수가 ကျွန်တော် 있어요. တို့ကယ်တင်ခြင်းရမှာပဲကောင်းကင်နိုင်ငံသွားနိုင်မှာဖြစ်တယ် 천국에 가야 하나님과 영원히 같이 살면서 사랑을 나눌 수 있습니다. ကောင်းကင်နိုင်ငံရောက်မှသာလေကျွန်တော်ထာဝရအသက်ရှင်နိုင်မှာဖြစ်တယ် 이게 우리가 태어난 이유예요. အဲ့ဒါကျွန်တော်တို့လူဘဝမှာအသက်ရှင်ရတဲ့ရည်ရွယ်ချက်ဖြစ် 이게 တယ် 살아가는 이유입니다. ကျွန်တော်တို့အသက်လူဘဝမှာအသက်ရှင်နေရည်ရွယ်ချက်ဖြစ် 하나님은 တယ် 우리가 구원받기를 원하셔요. ဘုရားသခင်ကကျွန်တော်တို့ကယ်တင်ခြင်းရစေချင်ပါတယ် 자, 그럼 무엇으로 구원을 받느냐? အဲဒါရင်ဘယ်ဟာအဖြစ်ပဲကျွန်တော်တို့ကယ်တင်ခြင်းရနိုင်မလဲ 무엇으로 죄를 갚느냐? 무엇으로 죄를 갚아지느냐? ဘယ်ဟာအဖြစ်ပဲအဖြစ်တွေစပင်းခြင်းခံရမှာလဲ 무엇으로 믿음이 생기느냐? ဘယ်ဟာအဖြစ်ပဲယုံကြည်ခြင်းဖြစ်မှာလဲ 무엇으로 하나님의 자녀로 거듭나느냐? ဘယ်ဟာအဖြစ်ပဲဘုရားသခင်ဒုတိယမွေးခြင်းခံရမှာလဲ 하나님의 살아있고 항상 있는 말씀으로 거듭난다고 되어 있습니다. အဲအစင်မြန်းတည်တော်မူသောဘုရားသခင်နှုတ်ကပတ်အဖြစ်ပဲရမှာဖြစ်ပါတယ် 이 젠사에는요, ကျမ်းစာဆိုရင် 우리가 영생을 얻을 수 있는 비결이 되어 있습니다. ထာဝရအသက်ကိုရနိုင်မဲ့နိလန်းရှိပါတယ် 그래서 지금 여러분들에게 성경 말씀을 전해드리고 있는 거예요. အဲကြောင့်မို့ကျွန်တော်တို့ကဒီကျမ်းစာကိုသင်ပေးရခြင်းဖြစ်ပါတယ် 자, 성경에는 구원에 이르는 지혜가 담겨 있습니다. နော်ကျမ်းစာထဲမှာကယ်တင်ခြင်းကိုရနိုင်တဲ့ပညာရှိပါတယ် 자, 도대체 성경은 어떤 책일까? အဲဒါကျမ်းစာကဘယ်လိုမျိုးကျမ်းစာလဲ 성경은 하나님의 말씀이라고 하는데요. ကျမ်းစာဘုရားသခင်စကားတော်ဖြစ်ပါတယ် 정말 성경이 하나님의 말씀일까? တကယ်ပဲဘုရားသခင်စကားဖြစ်မလား 자, 이거 제가 이것을 한번 보여드릴게요. ဒီဟာလေးတစ်ခုပြောပြချင် 자, တယ်နော် 성경이 어떤 책이냐? ကျမ်းစာဘယ်လိုကျမ်းစာလဲဆိုရင် 성경은 예수님이 올해가 몇 년도입니까? ဒီနေ့က2000ဘယ်လောက်လဲ 나세차오. 26 올해가 2026년 나세차오이잖아요. အခုက2026မလား 자, 작년에는 2025년이었죠.မနေ့က2020 그러니까 작년에서 1년이 지나서 올해가 나세차오이 된 거잖아요. အခုက2025နဲ့အခုတစ်နှစ်ကြာတော့2026မလား 그러면 제일 처음으로 어디가 되겠어? အဲ့ဒါဟိုးအရင်တော့ဘယ်နှစ်ကြာမလဲ 제일 처음 기준이 있을 거야, 기준. ဟိုးအရင်တော့ဆိုင်ဆိုင်ရှိမယ်ဟိုးအရင်တော့အစပြုတဲ့အချိန်ရှိမယ် 이때가 예수님이 오셨을 때예요. အဲ့ဒါသခင်ယေရှုကြွလာခဲ့တဲ့အချိန်အစ 그래서 예수님 오시고 나서 2026년이 지났다는 뜻입니다. ဟုတ်နော်အခုသခင်ယေရှုကြွလာပြီးအခုက2026နှစ်ရှိပြီဆိုရဲတက်တည်ဖြစ်ပါတယ် 이런 것도 모르고 살았잖아요. ဒါကျွန်တော်မသိပဲတက်ရှင်ခဲ့တယ် 그래서 예수님 오시기 전의 역사를 ဒါသခင်ယေရှုမကြွလာခင်တော့တမန်ကြောင့်ရှိတယ် BC, Before Christ라고 합니다. BC before Christ ဖြစ်ပါတယ် 예수님이 오시기 전이라는 သခင် 뜻이에요. ယေရှုမကြွလာခင်လို့ပြောတာ 그리고 예수님 오시고 난 후를 သခင်ယေရှုကြွလာပြီးနောက်ပိုင်းကိုကြတော့ AD 아노 도미니 AD. Before Christ라고 합니다. AD အနော်တော်မနီပေါ့နော်
အတရားပြောတာဖြစ်ပါတယ် 예수님 오시고 나서 2026년이 지났다는 얘기예요. တခင်ရှိကြွလာတာကပြက်ကလေးနဲ့ကြည့်ရင်နှစ်ပေါင်း2026နှစ်ရှိပြီ 그리고 이 성경은 အဲဒီကျမ်းစာဆိုရင် 1600년 동안 쓰여졌습니다. နှစ်ပေါင်း1600လောက်ကြာသွားရေးခဲ့တယ် 하루 이틀 만에 쓰여진 책이 아니에요. တရက်တည်းရေးတဲ့ကျမ်းစာမဟုတ်ဘူး 한 달, 두 달이 걸린 게 아닙니다. တစ်လနှစ်လကြာပြီးတော့ရေးတဲ့ကျမ်းစာမဟုတ် 1년, 2년이 걸린 게 아니에요. ဘူးတနေ့နှစ်ကြာတဲ့ကျမ်းစာမဟုတ်ဘူး 1600년 동안 쓰여진 책이에요. နှစ်ပေါင်း1600လောက်ကြာမြင့်စွာရေးခဲ့တဲ့ကျမ်းစာဖြစ်ပါ 한번 တယ် 생각해볼까요? တခုစဉ်းစားကြည့်အောင် 여기 폰 없으신 분 있어요? ဟုတ် 폰. 없는 사람이냐고. ဟောအခုဖုန်းမရှိတဲ့သူရှိလား 폰 다 있죠, 거의 다. တော်တော်ဒီမှာအလုံးကဖုန်းရှိကြမလား 자, 우리 20년 전 생각해볼까요? ကဲမနစ်ကလွန်ခဲ့တဲ့နှစ်ပေါင်း20ကိုစဉ်းစားကြည့်အောင် 20년 전에 폰 다 있었을까요? လွန်ခဲ့တဲ့နှစ်ပေါင်း20တော့ဖုန်းရှိကြလား 아무도 မရှိဘူးလေနော် 몰라. ဟုတ်လား 시간이 20년만 지나도 အဲ့တော့လူအောင်နော်နှစ်ပေါင်း20ပဲပြောင်းလဲလာတာနဲ့ 시대가 엄청 변합니다. လုံးဝမြို့ကြီးကပြောင်းလဲသွားတာမလား 근데 성경은요, ကျမ်းစာဟာဆိုရင်ရော 1600년인가 쓰여진 거예요. နှစ်ပေါင်း1600လောက်ရေးခဲ့တာကြာချိန်ရှိပါလေ 자, 그럼 성경은 누가 썼느냐? အကျမ်းစာဘယ်သူတွေရေးလဲ 한 명이 쓴 게 아닙니다. တယောက်တည်းရေးတာမဟုတ် 40여 명이 썼는데 လူပေါင်းအယောက်40လောက်ရေးတာ 그 사람들 직업이 다 달라요. ဒါပေမဲ့သူတို့ရဲ့အလုပ်ကံလည်းမတူကြဘူး 어떤 사람은 어부였고요. တချို့ကမတငါတယ်ဖြစ်တယ် 어떤 사람은 선생님이었고요. တချို့ကဆရာမဖြစ်တယ် 어떤 사람은 양을 쓰는 사람이었고요. တချို့ကဘောနော်သိုးထိန်းတဲ့သူဖြစ်တယ် 어떤 사람은 의사였고요. တချို့ကဆရာဝန်ဖြစ်တယ် 어떤 사람은 장군이었고요. တချို့ကဘောနော်ဟိုဘောနော်ဘိုးချုပ်တွေရှိတယ် 어떤 사람은 왕이었어요. တချို့တွေကဘယင်လည်းပါတယ်တဲ့ 이게 뭘 말을할까요? အဲ့ဘာကိုပြောချင်တာလဲ 자, 우리는 그 다음에 그 사람들의 루명화가 달라요. အဲ့ဒီသူတို့ရေးတဲ့သူတွေမှာလူမျိုးမတူ 그 사람들이 사는 지역이 다 다릅니다. သူတို့တွေလုတ်ကန်နေတဲ့အလုတ်ကန်တွေမတူကြဘူး 누구랑 다른 비교를 해볼까? 우리 마이산이 있고 제가 있어요. မိုင်းဆန်းရှိတယ်ကျွန်တော်ရှိမယ် 자, 여기 우리 교회당을 보고 ဘာနော်ကျွန်တော်တို့ဒီမှာတင်းတော်လူရှိတယ်မလား 둘이서 같이 글을 씁니다. ကျွန်တော်တို့နှစ်ယောက်နဲ့ကျွန်တော်တို့ကနေကျွန်တော်စာရေးမှာဖြစ်တယ် 이 상황에 대해서 글을 쓰는 거예요. ဒီအခြေအနေနဲ့ပုံမူဒီမှာကျွန်တော်စာရေးမယ် 똑같이 보고 쓰는데 တူညီတဲ့အကြောင်းအရာရေးပေးမယ် 내용은 많이 다르고 ဒါပေမဲ့အကြောင်းအရာတူမှာမဟုတ်လေ 왜 달라요? ဘာဖြစ်လို့ကျွန်တော်တယောက်တယောက်ရေးမတူတာလဲ 남자고 여자고. အမျိုးသားနဲ့အမျိုးသမီးမတူ 그다음에 나이가 아떼시 칠에 그다음에 나이가 어리고 နော်ညီမဆိုအသက်ငယ်တယ်ကျွန်တော်အသက်ကြီးတယ် 그리고 코리아 루명고 미얀마 루명. ကိုရီးယားလူမျိုးဖြစ်တယ်မြန်မာလူမျိုးဖြစ်တယ် 많은 것들이 다르잖아요. အတွေ့အကြုံလည်းမတူဘူးလား 무슨 글을 보면 အဲ့တော့ရေးတဲ့ပုံမူတည်ပြီးတော့မှ 다른 사람이 썼구나라는 것을 알 수가 있습니다. ဒါတခြားလူရေးတယ်ဆိုတော့သိနိုင်တာဖြစ်တယ် 그렇나? ဟုတ်လား 자, 그런데 어부가 쓴 글하고 ဒါပေါ့နော်ဒီမှာတန်ခါတဲ့ရေးတဲ့စာနဲ့ 학자가 쓴 글하고 ဟောနော်ဒီမှာဟောနော်ဒီယာရုကြီးတဲ့သူရေးတဲ့စာနဲ့ 양치기가 쓴 글하고 တိုးထိန်းတဲ့သူရေးတဲ့စာနဲ့ 왕이 쓴 글하고 ဘယင်ရေးတဲ့စာနဲ့ 다 똑같다면 ဒါမှကျမ်းစာကြတော့အတူတူပဲအကြောင်းအရာ 이것을 어떻게 이해할 수 있을까? ဒါဘာကိုနားလည်နိုင်လဲသိလား 그리고 시간이 1600년가 쓰여졌습니다. နှစ်ပေါင်းလဲ1600လောက်ကြာခဲ့ပါတယ် 이걸 우리가 어떻게 이해할 수 있을까? အတရားကိုကျွန်တော်တို့ဘယ်လိုနားလည်နိုင်ပါလဲ 성경에 그 답이 나와 있습니다. ကျမ်းစာထဲမှာအဖြေကြီးကြရှိတယ် 하나님께서 말씀하셨어요. ဖျားလည်းပြောတာရှိတယ် 내 하나님이 말씀을 하시고 ဟောငါထာဝရဖျားမိတ်တော်မူသည်က 너희는 그것을 받아 적어라. သင်တို့တွေကရေးရမယ် 그러니까 이 성경은요 တရားဆိုရင်ကျမ်းစာဆိုရင် 하나님의 말씀이죠. ဖျားသခင်စကားဖြစ်ပါတယ် 하나님 한 분에 불러주신 거예요. နော်ဖျားသခင်ကတယောက်တယောက်ကိုသူကခေါ်လာတာဖြစ် 이 40명의 사람들은 열심히 받아 적은 것뿐이에요. ဒီဘောင်အယောက်40ဟာဒီမှာတယောက်တယောက်ကရေးတဲ့ကျမ်းစာဖြစ်တယ် 그러니까 처음 내용부터 끝에 내용까지가 다 똑같아요. ဒါမှတက်ရှင်းသောသူတွေကရေးတဲ့ကြောင့်မလို့အကြောင်းအရာတွေကလည်းအတူတူဖြစ်ပါတယ် 사람이 1600년간 살 수 있습니까? လူတယောက်ကလည်းအသက်ပေါင်း1600အသက်ရှင်နိုင်လား 사람이 160년도 못 살잖아요. လူကအသက်1600အသက်မရှင်နိုင်ပါဘူး 1600년간 어떻게 성경이 쓰여지란 말이에요. ဒါမှဘာဖြစ်လို့ကျမ်းစာကိုနှစ်ပေါင်း1600လောက်ရေးခဲ့တာ 그 လဲ 내용이 처음부터 끝까지 어떻게 다 내용이 이어질 수가 ဘာ 있어요. ဖြစ်လို့အစနဲ့အဆုံးထိကကျမ်းစာတွေကတစ်ဆက်တည်းဖြစ်နေတာလဲအကြောင်းအရာ 알아요? ဟုတ်လား 가만히 한번 생각을 해보면 ဒီတိုင်းလေးပဲရိုးရိုးလေးစဉ်းစားကြည့်ပါ 이것은 하나님이 쓰신 책입니다. ဒါဖျားသခင်ရေးတဲ့ကျမ်းစာဖြစ်ပါတယ် 자, 근데 성경이 너무 잘 들어맞으니까 ကျမ်းစာကိုလေ့လာတာရှိတယ်မလား 솔직히 말씀드리면 အဲ့တော့ပွင့်လင်းပြောရရင် 저도 그런 의심을 한 적이 있어요. ကျွန်တော်လည်းအရင်တော့အဲ့လိုမယုံကြည်ခဲ့တဲ့အရှိတယ် 성경은 요 최근에 사람들이 계속 고쳤었을 거야. ကျမ်းစာဆိုတာအခုနောက်ပိုင်းကလူတွေကပြန်ပြီးပြုပြင်တာကိုရေးတာဖြစ်မယ် 그런데 이스라엘에서 မနော်ဒါပေမဲ့ဣသရေလလူမျိုးတွေက 성경이 쓰여진
사본이 발견이 됐습니다. နော်ကျမ်းစာလက်တွေပြန်တွေ့ခဲ့တဲ့အရာတမိုင်းကြပြန်တွေ့ခဲ့တယ်ပေါ့နော် 그래서 이 사본을 조사를 해보니까 ဒီပေါ့နော်ကျမ်းစာလက်တွေကိုစစ်ဆေးတဲ့အခါမှာ 지금 우리가 보고 있는 성경하고 한 글자도 안 틀리고 똑같은 အခု 거예요. ကျွန်တော်တို့ဖတ်နေတဲ့ကျမ်းစာနဲ့တစ်လုံးမကျန်အတူတူဖြစ်တယ် 그래서 이 성경이 이스라엘에 가보면 이렇게 박물관에 진열이 되어 있습니다. အခုကဣသရေလကိုသွားမယ်ဆိုရင်ပြလိုက်မှာပေါ့နော်ဒီကျမ်းစာမှန်တဲ့ကြောင်းတွေပြထားပါတယ် 한 글자 한 글자 똑같이 비교를 မ 해보니까 နော်တစ်လုံးချင်းစီစစ်ဆေးတဲ့အခါမှာ 2000년 전 성경이나 지금 성경이나 똑같더라. လွန်ခဲ့တဲ့နှစ်ပေါင်း2000ကျော်ကကျမ်းစာအုပ်နဲ့အခုကျမ်းစာအုပ်ကအတူတူဖြစ်နေတယ် 이거는 과학자들이 말을 하는 ဒါ 겁니다. သိပ္ပံပညာရှင်တွေပြောတဲ့စကားနော် 역사학자들이 말을 하는 တမိုင်း 거예요. အနေနဲ့လေ့လာတဲ့သူတွေပြောတာဖြစ်ပါတယ် 이 사본이 발견돼서 ဒီပေါ့နော်ပင်လယ်တင်မှာကျမ်းလက်တွေကိုပြန်တွေ့တဲ့အခါမှာ 요새 사람들이 성경을 고쳤다라는 의심은 완전히 없어진 거예요. လုံးဝဒီကျမ်းစာတစ်ယောက်တစ်စစ်မိတစ်စစ်ကူးပြီးတော့မာပြီးပြန်ပြီးပြုပြင်လာတာမဟုတ်ဆိုတာအမှန်တရားဖြစ်ခဲ့ပါတယ် 이 세상에서 가장 많이 읽힌 책이 뭘까요? ကမ္ဘာပေါ်မှာဖတ်ဆုံးကျမ်းစာဘာကျမ်းစာဖြစ်မလဲ 단연 너마젠사가 되겠습니다. တမန်ကျမ်းစာဖြစ်ပါတယ် 왜 이 세상에 이렇게 많은 사람들이 성경을 읽을까요? ဘာဖြစ်လို့လူတွေကကျမ်းစာကိုအများကြီးဖတ်ကြတာလဲ 또 성경은 가장 많은 언어로 번역이 된 책입니다. ကမ္ဘာပေါ်မှာဘာသာပြန်တဲ့စာအုပ်တွေမှာကျမ်းစာဘာသာအများကြီးပြန်တာပါ 전 세계 우리 미얀마도 사가가 많잖아요. ကျွန်တော်တို့မြန်မာပြည်မှာလည်းစကားတွေမတူကြဘူးလား 이게 루메마다 말이 다 다르죠. လူမျိုးကင်းလူမျိုးတူတာတော့မှစကားမတူတာရှိရလေ 어마루며, 게임루며, 치엔, 까치엔, 몽, 라카이, 소리바. 근데 그 루메마다 말이 다 다르잖아요. လူမျိုးမတူစကားလည်းမတူဘူးမလား 전 세계 말이 얼마나 အဲ့ဒါ 많겠습니까? ကမ္ဘာပေါ်မှာဘယ်လောက်တော့မှဘာသာတွေစကားတွေပြောင်းလဲ 성경은 3,872개의 언어로 번역이 돼 있어요. အခုကနောက်ဆုံးမှာ3882ဘာသာပြန်ခဲ့ပြီးပါပြီ 이게 전 세계 사람이 100명 있다고 하면은 ဟောနော်ဥမာကမ္ဘာပေါ်မှာလူပေါင်းတော့နော်100ရှိတယ်ဆိုရင် 한 명, 두 명만 자기 말로 성경이 없고 နော်တစ်ယောက်နှစ်ယောက်ပါလေအဲ့လိုမျိုးဘာသာမရှိမှာဘူးနော် 98명, 99명이 자기 말로 성경이 다 있다는 뜻이에요. ဒါပေမဲ့98ရာခိုင်နှုန်းတော့ကျမ်းစာအကုန်လုံးဘာသာပြန်ပြီးပြီဆိုတဲ့သဘော 도대체 성경이 어떤 책이길래? အဲ့ဆိုရင်ဒါကျမ်းစာဘာဖြစ်လို့အဲ့လိုဘာသာပြန်တာလဲ 그런데 성경에 놀라운 말씀이 있습니다. ဒီတော့ကျမ်းစာမှာအံ့ဩစရာကောင်းတဲ့ဟာရှိ 제가 တယ် 읽어보겠습니다. ဒါတို့ဖတ်ကြည့်အောင် ဒီဖြစ်လက်တန် 전 세계 모든 나라, 모든 민족에게 성경이 전해졌어요. ဟောတနိုင်ငံလုံးတစ်ကပ်ပါလုံးကိုလောကီနဲ့နဲ့ကိုပြည့်နိုင်ရမယ် 근데 성경에 이런 예언의 말씀이 되어 있습니다. ကျမ်းစာဒီလိုအကြောင်းပြောတာရှိပါတယ် 이 선국 복음, 이 성경 말씀이 전 세계에 전파되면 그때 이제 끝이 온다. နော်ကျမ်းစာဒီလောကီနိုင်ငံအရက်ရက်ကိုဟောပြောမယ်ရောက်သွားပြီဆိုတော့အဆုံးရောက်သွားပြီ 무서운 말씀이죠. အကြောက်စရာကောင်းတဲ့စကားဖြစ်တယ် 우리는 성경에서 영생을 얻을 수 있습니다. ဒါကျမ်းစာအဖြစ်ကိုကျွန်တော်ထာဝရတော့ရနိုင်တယ် 이 성경이요. ဒီကျမ်းစာဆိုရင် 비가 제사가 그 아론이랑 저드슨 아세요? ဟောလေဆရာကြီးယူရတန်ကိုသိလားမသိဘူး 어디 봐. 그래. 미얀마 사가로 번역을 한 아론이랑 저드슨의 성경입니다. ဒီကျမ်းစာကိုဘာသာပြန်ပေးတဲ့သူကဆရာယူရတန်ဖြစ်ပါတယ် 아론이랑 저드슨이요. ဆရာယူရတန်ဆိုရင် 여러분들에게 미얀마 사람들에게 이 복음을 성경을 전해주기 위해서 목숨을 바쳤어요. ဆရာယူရတန်ဒီမှာရှိတဲ့ညီကောင်မရဲ့အတွက်ဒီမြန်မာစကားနဲ့ကျမ်းစာဖတ်နိုင်မှုအတွက်ဆိုအသက်ပေးပြီးတော့ဒီကျမ်းစာဘာသာပြန်ခဲ့တာပဲ 목숨만 바친 게 아니고 ကိုအသက်ကိုသူ့ရဲ့အသက်ကိုပဲစတေးခဲ့တာမဟုတ်ဘူး 자기의 아들 딸이나 딸이까지 다 미얀마에서 죽었어요. သူ့ရဲ့အမျိုးသမီးသူ့သမီးတွေပါစတေးပြီးတော့မှ 이 성경을 전하기 위해. ဒီကျမ်းစာကိုဖြစ်တည်ဖို့အတွက် 저도 비교할 수 없지만 ကျွန်တော်ကတော့လုံးဝတော့နိုင်ရှင်လို့မရပါနဲ့ 저도 여기 왜 있을까요? ကျွန်တော်လည်းဒီမှာဘာလို့ဒီလာလဲ 여러분들에게 성경 말씀 전하기 위해 မိကုံတော့လည်းဒီကျမ်းစာကိုပြောပြချင်ဖြစ်ပါတယ် 성경은 불람집니다. နော်ကျမ်းစာတစ်ခဲကိုအမှန်ခံဖြစ်ပါတယ် 저도 성경을 배우고 나서 ကျွန်တော်လည်းကျမ်းစာကိုလေ့လာတဲ့အခါမှာ 제 인생이 완전히 변하죠. ကျွန်တော်ရဲ့အသက်တာလုံးဝပြောင်းလဲသွားတယ် 여러분의 인생도 변할 수 있습니다. မိကုံမနမရဲ့အသက်တာကိုလည်းပြောင်းလဲပါဖြစ်ပါတယ် 한숨도 행복해진다고 저는 자신 있게 말씀드립니다. တကယ်စစ်မှန်တဲ့ပျော်ရွှင်ခြင်းနဲ့အသက်ရှင်နိုင်မယ်ဆိုတာယုံကြည်ရှိရှိပြောနိုင်ပါတယ် 여러분의 사랑하는 여자분의 가족들도 ညီကောင်မရဲ့ချစ်တဲ့မိသားစုတွေရှိမယ် 여러분의 자녀들도 ညီကောင်မရဲ့မိသားစုတွေရှိမယ် 성경을 배울 때 ကျမ်းစာကိုလေ့လာမယ်ဆို 그 ရင် 인생에 행복해진다고 저는 확실하게 주장할 수 တ 있습니다. ကယ်ပဲကျမ်းစာကိုလေ့လာမယ်ဆိုရင်အသက်တာမှာလုံးဝပျော်ရွှင်ခြင်းတွေနဲ့အသက်ရှင်နိုင်မယ်ဆိုတာကိုတရားခံလို့ပြောနိုင်ပါတယ် 자, 제가 오늘 네 가지 오늘
이 성경이 사실이라는 증거를 네 가지를 말씀드릴 건데 เนาะကျမ်းစာအမှန်တရားကိုကျွန်တော်၄ချက်လေးပြောပြချင်တယ် 첫 번째 에덴 동산에 대해서 살펴보고 ပထမဆုံးအေဒင်ဥယျာဉ်အကြောင်းပြောပြမယ် 두 번째 노아의 방주 ဒုတိယချက်နောဧသင်္ဘော 세 번째 출애굽의 기적 เนาะတတိယချက်အေဒုံပင်လယ်နဲ့ချမ်းကွဲတဲ့အ 네 ကြောင်း 번째 이스라엘의 역사에 대해서 စ 살펴보겠습니다. ရုဒချက်ဣတိရသမိုင်းအကြောင်းပြောပြမယ် 그렇다고 너무 오래 하지 않을 거예요. ဒါပေမဲ့အချိန်ကတော့မလိုလားမသိဘူး 간단하게 설명드리겠습니다. နော်ရိုးရိုးရှင်းရှင်းလေးနဲ့ပြောပြပေးမှာဖြစ်ပါတ 제가 ယ် 다시 한번 말씀을 드리는데 ထားပြီးပြောချင်တာက 너무 정확하게 내가 다 이걸 알아야지 구원받는 게 아니에요. ကိုကအသေးစိတ်ဒီအကြောင်းနဲ့အသေးစိတ်အကုန်လုံးသိမှကြည့်ချင်းရမယ်အဲ့လိုမဟုတ်ဘူးနော် 성경의 확실한 증거들을 제가 보여드릴 အကျ 테니 မ်းစာရဲ့ဒီတက်တည်ကိုကြည့်ချင်းအဖြစ် 지금부터 끄떡끄떡 하시면 됩니다. ဒီလိုမျိုးလေးခေါင်းလေးတငင်းကြီးနဲ့ဟုတ်ပါလားဒီလိုပါလားသိရပြီ 오, 성경이 사실이다. ကျမ်းစာအမှန်တရားဖြစ်တယ် 여러 가지 증거가 있구나. ဒီဘယ်နှချက်တော့ဘယ်လိုချက်တွေအဖြစ်တက်တည်ရှိပါလား 증거를 보니까 하나님의 말씀이네. တက်တည်ကိုလေ့လာရင်တော့ဘုရားသခင်ရှိတာသိတယ် 거기까지만 쫓아오시면 돼요. အဲ့လောက်ထိသိရတယ်တဲ့ 자, 먼저 에덴 동산입니다. အေဒီဝိညာဉ်ရှိပါတယ် 정말 인류의 역사가 시작된 에덴 동산 사실일까요? လူသားတမိုင်းကြောင်းအစကအေဒီဝိညာဉ်စနေရတာတကယ်လား 우리의 인류의 역사는 어디에서 어떻게 처음 시작됐을까? ကျွန်တော်လူသားတမိုင်းအစဘယ်နေရာဘယ်လိုစခဲ့လဲ 성경에는요, ကျမ်းစာမှာဆိုရင် 에덴이란 지역에 동산이 있었다고 되어 있습니다. အေဒီဝိညာဉ်ဆိုတဲ့နေရာတစ်ခုရှိပါတယ် 제가 예전에 이제 그 캐톨릭 다니고 다른 교회 다닐 때는요, ခုနကျွန်တော်ပြောလေကျွန်တော်ကတခြားဘာသာမှာရှက်တယ်ရိုမန်ကက်သလစ်သွားတယ်ပြောလေ 제가 저기 목사님한테 물어봤어요. ကျွန်တော်အသေးဦးဆရာမေးကြည့်တယ်ဗောနော်ဆရာကို 에덴 동산이 어디 있습니까? ဆရာအသေးဦးအေဒီဝိညာဉ်ဘယ်မှာရှိလဲ 그때 뭐라고 하셨냐면, ကျွန်တော်ဘယ်လိုပြန်ဖြေရသေးလား 에덴 동산은 우리의 마음 속에 있는 အေဒီဝိ 거예요. ညာဉ်ကျွန်တော်တို့ရဲ့စိတ်လုံးသားထဲမှာရှိတယ် 정말 그럴까요? တကယ်လားလို့လား 근데 성경에는요, ဒါပေမဲ့ကျမ်းစာထဲမှာဆိုရင် 그 에덴 동산에서 네 개의 강이 흘렀다고 되어 있습니다. အေဒီဝိညာဉ်မှာမြင့်လင်းမြင့်ရှိတယ်လို့ပြောတာပါတယ် 그리고 놀라운 게, ထူးခြားတဲ့အရာရှိတယ် 그 네 개의 강 이름도 나와 있어요. မြစ်ကိုအတိအကျနာမည်ရေးရတယ်တဲ့ 자, 읽어봅시다. အကြည့်အောင်ဖိရှုံဂီဟုံဟိတကေလာဥဖရက် 정확하게 강 이름이 네 개가 나와 있습니다. ဒီမြစ်ရဲ့နာမည်ကိုအတိအကျလင်းမြင့်ရေးတာပါတယ် 우리 만달레이에도 강이 흘러가죠? 우리 만달레이도 강이 있죠? မန္တလေးမှာကျွန်တော်မြစ်ရှိတယ်မလား 강 남해가 ကြီးတဲ့မြစ်ဗာမြစ်ရှိလဲ 예와야디 강이라는 강이 흐르고 ဒီ 있잖아요. ဟာ우리မြစ်ကြီးလဲစီးစင်းတယ်မလား 자, 우리 보면은 만달레이도 도시가 여러 번 변했습니다. ကျွန်တော်တို့မန္တလေးဆိုရင်လည်းပြောင်းလဲမြို့တွေပေါ့နော်ပြောင်းတာရှိရမလား 1000년, 2000년 시간이 지나면 နှစ်တစ်ထောင်ပေါ့ကြော်သွားပြီဆိုရင် 도시는 많이 변해요. မနော်ကြာပြီဆိုရင်မြို့ကြီးကပြောင်းသွားတယ်မလား 그런데 그 큰 강은 그대로 있잖아요. ဒါပေမဲ့မြို့သားပြောင်းသွားတယ်မြစ်တွေကတော့ဒီတိုင်းပဲရှိတယ်မလား 그래서 중동 지방에 가면 အဲဆိုရင်ဒီမှာကြည့်မယ်ဆိုရင် 지금도 그 이게 유프라데, 히데게, ဒီကလာ 히데길라하고 ဥဖရက် 유프라 이렇게 강이 두 개의 강이 지금도 흐르고 있어요. အခုမြေပေါ်မှာကြည့်မယ်ဆိုရင်ဟစ်တကီလာမင်းနဲ့ဥဖရက်မြတ်စီးစင်းနေပါတယ် 세야 강이 네 개라면서요. ဆရာအခုဆရာပြောတော့မြစ်လေးမြစ်ဆို 그 두 개 강밖에 없어서 사람들이 의심을 했는데 လူတွေကပေါ့နော်မြစ်နဲ့မြစ်ပဲရှိတယ်ဆိုပြီးတော့ပြောကြတယ် 최근에 나머지 두 개 강도 발견이 ဒါ 됐습니다. ပေမဲ့အခုမကြာသေးခင်မှာမြစ်နဲ့မြစ်ကိုပြန်တွေ့ကြည့်ပါပြန်တွေ့ရှိပါပြီ 비손이랑 기온이랑 강이 두 개가 발견이 더 ဖိရှုံ 됐어요. နဲ့ဂီယုံမြစ်ကိုပြန်တွေ့ပြီ 진짜입니다. ဒါတကယ်နော် 되게나? တကယ် 어? 자, 진짜 여기 진짜 ဒါတကယ်ရှိပါတယ် 가볼게요. ကျွန်တော်သွားကြည့်မယ်နော် 자, 여기 만달레이 교회입니다. အမလေးတင်းတော့ကျွန်တော်သွားကြည့်မယ် 비행기 타고 갑니다. ကျွန်တော်လေရင်နဲ့သွားမယ်နော် 방글라데시, 방글라데시, 인디아, 인디아, 파키스탄. ပါကစ္စတန် 지금 전쟁 중인 이란. အခုစစ်ဖြစ်နေတဲ့အီရန်ပေါ့နော်အနာ 이렇게 큰 강이 유프라테스 강이에요. နော်ဒီလိုကြီးမားတဲ့မြစ်ကရှိနေတာဖြစ်ပါတယ် 지금도 이렇게 유프라테스 강이 크게 흐르고 있습니다. နော်ဒီမှာဟစ်တကီလာမြစ်ကအခုတည်းကြီးစီးစင်းနေတာဖြစ်ပါတယ် 우리 이와야디 강보다 훨씬 더 큰 강이에요. ကျွန်တော်တို့ကြီးတယ်ဆိုတဲ့အီယာဝတီမြစ်တဲ့အများကြီးပိုကြီးပါတယ် 훨씬 더 긴 강입니다. တကယ်ကိုရှည်တဲ့မြစ်ဖြစ်ပါတယ် 그리고 반대편에 있는 강 이름이 히데겔 강이에요. ပြီးတော့ဘေးနားမှာနောက်တစ်ခုကတော့ဟစ်တကီလာဖိရှုံဟစ်တကီလာမြစ်ဖြစ်ပါတယ် 이 강이 지금 보이는 강이 히데겔 강입니다. ခုနဟိုဟစ်တကီလာအခုကဟစ်တကီလာမြစ်ဖြစ်တယ်နော် 지금도 흐르고 있어요. အခုထိဆက်လက်စီးစင်းနေတာဖြစ်ပါတယ် 자, 그런데 나머지 두 개 강은 없었는데 ဒါပေမဲ့မြစ်နှမြစ်ကအခုမရှိဘူးပြောရမလား 지금 찾았다 그랬잖아요. အခုပြန်ရှာတွေ့တယ် 자, 미국에서 အမေရိကမှာ 이제 우주선을 띄워가지고 ဒါပေါ့နော်ဒီဂျိုဒူးနဲ့ကြီးတဲ့ခါမှာ 그 모래 밑에를 살펴봤습니다. မြေကြီးအောက်ကိုပေါ့နော်
တွားပြီးတော့ရိုက်ကြည့်တဲ့ခါမှာ 레이더를 돌려서 찍어본 거예요. ဟောနော်လေဆာနဲ့ရိုက်တဲ့ခါမှာ 그랬더니 실제 강이 흘렀던 흔적이 보이는 겁니다. မြစ်ကမြေကြီးအောင်ကြည့်တဲ့ခါမှာတကယ်ကိုမြစ်အရင်တော့စီးစင်းနေ 에이, 모래속을 어떻게 봐요? မြေကြီးအောင်ဘလို့ရိုက်တာလဲ 볼 수 있어요, 없어요? ကြည့်လို့ရလားမရဘူးလား 자, 우리도 엄마가 아기를 가지면 ကျွန်တော်တို့ကလေးအမေရောနော်ကလေးမွေးတယ်ဆိုရင် 이렇게 초음파 사진을 အဲ့ 찍어보잖아요. လိုမျိုးဓာတ်မှန်ရိုက်တဲ့ဓာတ်ပုံရှိရမလား 그럼 애가 아들인지 딸인지도 알 수 အဲ့ 있습니다. ဒါကလေးကမိန်းကလေးတွေယောက်ျားလေးကသိနိုင်တယ် 자, 손이 다치면 မနော်လက်ချောင်းလက်တွေကျိုးတယ်ဆိုရင် 부러졌는지 안 부러졌는지 엑스레이 찍어보면 알잖아요. ဟောနော်ကျိုးလားမကျိုးလား X-ray ရိုက်ရင်သိရမလား 이렇게 모래 밑을 찍어보니까 အဲ့ဒါကျွန်တော်တို့အခုလည်းမြေကြီးအောင်ရိုက်တဲ့ခါမှာ 두 개의 강이 발견이 된 겁니다. အရှင်ကမြင့်နဲ့မြင့်စီးစင်းနေတဲ့တက်တွေတွေ့ခဲ့ 그래서 여기를 에덴 동산이 있던 곳이구나. အဲ့ဒါဒီနေရာအေဒီဝီဖြစ်တယ်ဆိုပြီး 우리는 알 수가 있는 거예요. သိနိုင်ပါတယ် 자, 그런데 지금도 이 이라크 지역에 가면 에덴 동산이 있을까? ဒါမှနော်အခုကျွန်တော်တို့သွားကြည့်မယ်ဆိုရင်အေဒီဝီကတကယ်ရှိလား 그렇지 않습니다. အဲ့လိုတော့မရှိတော့ဘူး 성경에서는 땅 속으로 하나님이 보내셨다고 돼 있어요. ဘုရားသခင်ကအေဒီတစ်ပင်ကိုမြေအောင်ရက်ကိုနှိတ်ချခြင်းကိုခံလိုက်ပြီ 아담과 하와가 에덴 동산에서 죄를 짓고 အဲ့ဒါနဲ့အေဝါကအပြစ်ကိုလုပ်ပြီးတော့မှ 에덴 동산에서 쫓겨내면서 အဲ့ဒါနဲ့အေဝါကိုမောင်းထုတ်လိုက်တဲ့အေဒီဝီရတယ် 에덴 동산을 저 밑에 땅 속으로 ဒီ 집어넣으신 အေဒီ 거예요. ဝီယူကြတော့မြေကြီးအောင်ရက်ကိုနှိတ်ချလိုက်ပါတယ် 하나님 말씀이 ဘု 사실이라면 ရားသခင်ရဲ့နှုတ်ကပတ်တော်အမှန်တရားဖြစ်တယ်ဆိုရင် 이 에덴 동산이 땅 속에 내려갔다는 증거가 있을 အဲ့ဒီ 겁니다. အေဒီဝီဆိုတဲ့နေရာမြေကြီးအောင်မှာတစ်ခုခုရှိရလား 다시 사인? ဟုတ်တက်စီတိလား 아, 요새 보면은 사이켄 엄청 막 라인이 지금 길게 서 있잖아요. အခုစီတွေကားတွေတန်းစီတယ်မလား 기름이 없으면 차가 움직일 수가 없습니다. အဲ့ဒါစီမရှိရင်ကားမောင်းလို့မရဘူးလေ 기름이 없으면 사이켄이 움직일 수가 စီ 없어요. မရှိဘူးဆိုင်ကလေးမောင်းလို့မရပါဘူး 가스가 없으면 집에서 밥을 해 먹을 수가 없잖아요. ကျွန်တော် gas တွေမရှိဘူးဆိုရင်ဟင်းချက်လို့လည်းမရပါဘူး 그런데 이 기름과 가스가 어디서 나오느냐? အဲ့ဒါဒီလိုဓာတ်စီတို့စီတွေဆိုတာဘယ်လိုဖြစ်တာလဲ 여러분이 참기름 아십니까? ဒီကောင်ကနန်းစီတိလား 자, 싱싱한 참깨를 ဒါပဲအရသာရှိတဲ့နန်းစီ 열을 막 가해요. အမအဲ့ဒါကိုအောက်မှာအပူပေးပြီးတော့လော်လိုက်ပါတယ် 뜨겁게 볶습니다. ဟောပူတဲ့မီးပေးပြီးတော့မှလော်တယ် 그다음에 무엉으로 쫙 누르면 အပေါ်ကနေအရန်ကိုလေးတဲ့ဖိအားနဲ့ဖိလိုက်တဲ့ဆိုရင် 맛있는 참기름이 쫙 나오잖아요. တကယ်အရသာရှိတဲ့နန်းစီဆိုတာဖြစ်တာဖြစ်ပါတယ် 이것이 기름이 만들어지는 방법입니다. ဒါစီကိုပြုတ်လုံခြင်းရဲ့နီလန်းဖြစ်ပါတယ် 하나님이 에덴 동산을 땅 속으로 내려보내셨어요. ဘုရားသခင်ကလည်းအေဒီဝီကိုဒီမြေကြီးအောက်အေဒီဝီကိုချလိုက်ပါတယ် 그다음 밑에서 열을 가하고 အမအောက်မှာအပူပေးတယ် 위에서 무게로 쫙 누르니까 ဘောနဲ့ဖိအားနဲ့ဖိလိုက်တဲ့ခါမှာ 거기에 석유가 만들어지는 အမ 거예요. ရင်းနေနေထွက်တယ် 자, 여기가 이제 에덴 동산이 있던 지역입니다. ဒါဒီနေရာအေဒီဝီရှိခဲ့တဲ့ဆိုတဲ့တတ်သိဖြစ်ပါတယ် 우리 여기 미얀마가 있잖아요. ဒီမှာမြန်မာရှိတယ်ဗောနော် 여기가 어딜까요? ဒီကဘယ်နေရာလဲ 힌트를 드리자면 ဟောနော်ဟို 힌트를 드리자면 နည်းနည်းလေးပြောပြမယ်ဆိုရင် 지금 전쟁이 있는데 အခုစစ်ဖြစ်နေနေရဖြစ်တယ်ဗောနော် 여기 어딜까요? ဘယ်နေရာဖြစ်မလဲ 여기 미얀마 바로 뭐라래? 이란? အီရန် 여기 이란이야 이란. ဒီနေရာအီရန်နိုင်ငံဗောနော် 지금 저기 미국하고 이스라엘이 이란을 때렸잖아요. အခုအစ္စရေးနဲ့အမေရိကန်အီရန်တိုက်တယ်မလား 이란이 지금 막그 사우디, 바레인, 카타르 막 공격하잖아요. အမနော်မအီရန်ကနေမှသူအတိုက်ခံရတဲ့ຢာတွေထိခိုက်တဲ့ຢာရှိရမလား 지금 여기서 지금 석유가 못 오는 겁니다, 기름이. အဲ့လိုမျိုးရင်းနဲ့အများဆုံးထွက်တဲ့နေရာဒီနေရာပဲဖြစ်တယ် 근데 전 세계가 난리가 난 거예요. ဒါမဲ့တစ်ကမ္ဘာလုံးကပြဿနာဖြစ်တယ် 왜? ဘာဖြစ်လို့လဲ 여기서 기름이 제일 많거든요. ကမ္ဘာပေါ်မှာရင်းနဲ့အထွက်ဆုံးကဒီနေရာပဲ 그럼 여기 기름 왜 제일 많을까? ဘာဖြစ်လို့ဒီနေရာကရင်းနဲ့အများဆုံးထွက်ရလဲ 성경이 사실이에요. ကျမ်းစာကပြောထားတဲ့အတိုင်း 에덴 동산이 여기 땅 속에 들어간 거예요. ဘုရားသခင်အေဒီဝီရုံမြေကြီးအောက်ကိုချလိုက်တယ်ဆိုတော့တတ်တယ်ပဲ 그거 말고는 뭐라고 설명을 하겠습니까? အဲ့လိုမျိုးဒီအောင်အတိအကျဖော်ပြတာဖြစ်ပါတယ် 여기가 에덴 동산이 땅 속으로 내려간 에덴 동산이 보이십니다. ဒီရင်းနဲ့အများဆုံးနေရာကအေဒီဝီဘုရားမြေကြီးအောက်ကိုချလိုက်တယ်ဆိုတော့တတ်တယ်ဖြစ်ပါတယ် 에덴 동산에 아담과 하와가 있었습니다. ဒီဝီမှာအာဒနဲ့အေဝါရှိခဲ့ပါတယ် 하나님은 아담과 하와가 정말 행복하게 말했어요. အာဒနဲ့အေဝါကိုဘုရားကပျော်ရွှင်စွာနဲ့တက်ရှိစေချင်ပါတယ် 에덴 동산의 모든 것을 다 먹어도 되는데 အရာအလုံးကိုစားလို့ရတယ်ပြောပြီးမယ် 내가 정말 나를 하나님으로 인정한다면 တင်ကငါ့ကိုတကယ်ပဲဘုရားအနေနဲ့လက်ခံတယ်ဆိုရင် 나를 정말 하나님으로 사랑한다면 ငါ့ကိုချစ်တယ်ဆိုရင် 이 선악을 알게 하는 나무만 요것만은 먹지 마라. ကောင်းမွန်ခါတိကျအပင်အတိပဲမစားနဲ့ 근데 사람 마귀가
이제 거짓말을 속이는 겁니다. 사람만나가 랩피하게 말해. 먹어도 돼. 살해야래. 먹으면 너도 하나님처럼 될 수 있어. 사회 니네 피하드 키로 필라메. 그래서 여자가 문제죠. 아마 내마 뺐다나 하와가 뺐다니. 먼저 본 거예요. 이와가 아시는 사. 맛있겠는데? 야가 시들로 왜. 나도 하나님처럼 되고 싶어. 말에 피하드 키로 피치네. 그래서 이 열매를 따먹었습니다. 띠고 살해 말해. 그리고 남편에게 주는 거예요. 이러마 또의 묘다가 주의라. 여보 이것 좀 드셔보세요. 묘다 여자다 사바오. 아담과 하와가 먹었습니다. 아는 이와 살해. 드디어 죄가 생긴 거예요. 아이치마 띠가 최도나. 자기 자신이 부끄러워졌습니다. 아마 찌수레야 올라래. 나뭇잎으로 죽여 부위를 막 가렸어요. 너나 띠연에 올라오 올비면에 근데 아무리 해도 죄가 가려지지가 않습니다. 알라베 올바지 앞지고 호우나 마우. 하나님이 두려워졌어요. 피하드킹 정원에서 올라래. 하나님을 너무 사랑했었는데 피하드킹아 루 칠때 양을 칠때야오. 하나님이 너무 좋았었는데 아마 피하드킹 양을 냈다라야오. 죄를 짓고 나니까 앞지 놓때 가마 하나님이 무서워진 겁니다. 피하드킹 정올라래. 하나님이 두려워진 거예요. 피하드킹 정올라래. 하나님은 너무나 슬펐습니다. 피하드킹 양을 쓰면 공피 말해. 하나님은 거룩하신 분이기 때문에 피하드킹 만게 평만에 뽑고 피되래. 하나님의 말씀을 반드시 지키셔야 되는 거예요. 피하드킹 너그보다 디자 사우트야 먹고. 죄는 넘어갈 수가 없습니다. 앞지가 쪼라는 미야오. 죄는 반드시 징계가 따라야 되는 거예요. 앞지 놓됐으면 되게고 소마제 디자시. 죄의 삭은 사망이요. 앞지 디아이카 되지. 하지만 그들을 바로 죽이지 않으셨습니다. 다음에 아래는 이와 채팅 들으면 되게요. 아담과 하와를 에덴 동산에서 쫓아내시고 아래는 이와고 이리 우연에 마우토라데 에덴 동산을 땅속으로 넣으신 거예요. 이리 우연자로 미지 않고 리차징 가나야. 아담과 하와는 행복했던 에덴 동산에서 쫓겨나고 아, 되게 표시하네 이리 우연에 아래는 이와 마우토라 말에. 많은 따따미들이 있었습니다. 양소도 따뜻미 시래. 얘기해줬어요. 두루 표피하네. 엄마 아빠가 에덴 동산에서 정말 행복하게 살고 있었는데 앞에는 미야래 이리 우연마 양 표시시네 따신케래. 엄마 아빠가 하나님 말씀을 불순종했단다. 다음에 앞에는 미야 피하에서 나무탕 왜. 사단 마귀가 있어. 사람만나 되게 시. 아유 내가 그 꼬임에 넘어가가지고 갈래 뚜에 랩하지마. 내가 이 죄를 가리기 위해서 찍고 롱미래도 잠로. 나뭇잎으로 옷을 가려서 입어봤는데 때문에 밤에 전에 까는 수빈에 전혀 죄가 가려지지 않더라. 찍고 너무 먹고 막아나. 너희들은 죄를 짓지 마라. 내려래 앞이면 롱네. 하나님 말씀에 순종해야 돼. 대한테 개인스 가오 나타오메. 하나님 말씀 불순종하는 게 죄야. 대한테 개인스 가오 나무 타오나 앞집집에. 여기 자녀들 많이 있으시죠? 이마 따드미리 시잖아 말라. 따따미가 엄마 아빠 말 잘 들어요, 안 들어요? 따드미리야래 미반스 가오 내내 나타오나 나타오나. 아담과 하와의 자녀들이 이제 엄마 아빠 말을 안 듣고 또 죄를 짓기 시작했습니다. 아래 이와의 따드미리야래 스가 나무 타오면 앞집이 죄가 야이 놓게. 가득해진 거예요. 그파워 핀네 앞집이 놓자래. 그래서 하나님이 이 세상을 물로써 심판하기로 작정하셨습니다. 대한테 개인이마 뒤 로가 이 앞집이 냐르도 시메래. 근데 그때도 하나님 말씀에 합한 사람이 있었어요. 다음에 편득해 세존에 뚜레도 보고 역시 노아라는 사람이 있었습니다. 너희도 수. 그래서 하나님이 아담과 하와에게 가죽옷을 만들어 주셨듯이 편득해 아르나 이와고 떼 울롱고 우베들로 묘사래. 노아에게 살아날 수 있는 방주를 만들라 하셨습니다. 이리 너희 때문에 키깔라 두리고 뜻이나 못도 너희 때문에 석해마래. 이 노아 홍수 사건이 정말 사실일까요? 너희 때문에 어떻게 피피라. 우리 높은 산들이 많잖아요. 저는 이제 우리 말에 따오는 시험라. 전 세계를 뒤덮었던 홍수가 있었을까요? 그까발로 뭐너 미 말에 따오는 거 진나무 캐래 피피야 되게시나. 노아와 노아의 아들딸이 노아네 너희네 너희들 묘드미. 그리고 따가 똥나무 그다음에 며느리가 똥나무 아따 동영시래 출만 동영시에 너. 8가족이 있었습니다. 아마 시야오 시켜봐래. 그 8가족 빼고는 다 죽었다는 거예요. 시야오 왜 뜻이면 쟤네들 알고 되고. 너무나도 놀라운 말이잖아요. 되게 안오자 거나. 이게 정말 사실일까? 아 되게 왜 되게 잡힐 되게 라. 만약에 이것이 정말 사실이라면 아 되게 만년 피대 소이 성경은 사실, 짠나만에. 성경은 하나님의 말씀 아 짠나만에 소이 피하게 되게시. 맞습니까? 알라. 우리 맞는 내용만 할게요. 그럼 그냥 아까 약속까지 했잖아까지 그러나 그리 비라 만드는 우바 가운데 돼. 맞습니까? 말라.
하나님께서 이 세상에 죄가 가득한 것을 보시고 နော်ဖျားသခင်အမြင်မှာဒီလောကကြီးအပြစ်တွေနဲ့ပြည့်နေနေတယ် 심판하기로 ဖျားသခင် 작정하셨습니다. စီရင်မှုလုပ်မှာပဲ 근데 노아 가족들에게 방주를 만들라 ဒါ 하셨어요. ပေမဲ့နောအေးကိုတင်မောတိဆောက်ဖို့အတွက်ပြောတယ် 종류는 잣나무로 만들고 နော်ဒီမှာဂေါဘရာတက်တာနဲ့ဆောက်ရမယ် 이 길이, 넓이, 높이 다 자세히 아주 자세하게 설명해 주셨습니다. အလျာအနံအမနော်အတောင်အမြင့်ရှိသမျှရအောင်အသေးစိတ်ဖျားပြောတာပါတယ် 자, 그래서 이렇게 표로 보여드리면 ဒီမှာမနော်သူ့ရဲ့အရွယ်စားကိုကြည့်မယ်ဆိုရင် 자, 길이가 135m나 됩니다. နော်ဟောနော်သူ့ရဲ့လျာပေါ့နော်ဟောနော်135မီတာရှိတယ် 이게 얼마나 긴 거냐 하면 ဘယ်လောက်တောင်ရှိလဲဆိုရင် 만달레에서 가장 높은 건물이 뭘까요? အဲ့တော့အမြင့်နော်အမြင့်ဘယ်လောက်တောင်မှမြင့်လဲဆိုရင်မန္တလေးမှာအမြင့်ဆုံးမြင့်ဆောက်ကဘာဖြစ်မလဲ 자, 그랜드 파크 호텔입니다. Grand Park Hotel ပေါ့နော်အမြင့်ဆုံးဆောက်ဦးပါ 그랜드 파크 호텔이 111m예요. Grand Park Hotel ကကျတော့111မီတာရှိတယ် 그러니까 이 호텔보다 노아의 방주가 훨씬 더 큰 겁니다. ပြောချင်တာနော်ရီတင်မောကဒီ Grand Park Hotel တဲ့ပိုမြင့်တယ်ဆိုတာပြောတာ 이거 보세요. ငါကြည့်မယ် 자, 여기 사람 보시면 사람. ဒါလူရဲ့အရွယ်စားကိုကြည့်ကြည့် 이렇게 큰 게 노아의 방주예요. တကယ်ကိုအဲ့လောက်ကြီးတဲ့နော်ရီတင်မောဖြစ်တယ် 지금 이 성경을 보고 ကျန်တော်ကြည့်ပြီးတော့ 미국에서 똑같이 한번 만들어 본 겁니다. အမေရိကမှာတဲ့တစ်ထက်တယ်ပေါ့နော်လိုက်ပြီးဆောက်တယ်ပေါ့နော် 자, 하나님께서 이 세상의 모든 것들을 쓸어버리셨다고 하시는데, အသက်ရှင်တော်အရာရှိသမျှတို့မြေကြီးပေါ်မှာပယ်ရှင်းမယ်ဖေအားပြောတယ် 그 노아의 방주에 타고 있던 노아의 가족들은 살려두시고, နော်ရီတင်မောကသူတွေကတော့အသက်ရှင်သွားတယ် 이제 홍수를 그치셨습니다. ဟိုမှာဟိုပါနော်ရင်လွှမ်းမိုးခြင်းစတင်ခဲ့ပါတယ် 그러면 궁금한 게 있죠. ဒါမှသိဖို့ရှိတယ်ပေါ့နော် 그 물들은 다 어디로 အဲ့ဒါ 갔을까? တကမာလုံးရင်လွှမ်းမိုးခဲ့တယ်ဆိုရင်အဲ့ရေတွေကဘယ်ရောက်သွားလဲ 그 많던 물들이 다 어디로 အဲ့ 갔을까? များစွာသောရေတွေကဘယ်ရောက်သွားလဲ 성경에는 그 답도 나와 ကျမ်းစာထဲမှာ 있습니다. အဖြေရှိပါတယ် 하나님이 산바람을 불어서 ဘုရားသခင်ကလေပွေပေါ့နော်မုတ်တကဲ့သို့ 물을 쌓아 놓으셨다고 되어 있는데, ရေကိုမုတ်တယ်လို့ရေခဲတွေရေတွေဖြစ်သွားတယ် 물을 어떻게 쌓을 수가 있어요? ရေတွေကဘယ်လိုဖြစ်လို့စုဝေးနေတာဖြစ်သွားလဲ 물이 흐르잖아요. ရေဆိုတာဒီလိုစီးစင်းနေမလား 근데 이거 어떻게 쌓을 수가 ဒါ 있습니까? ဒီဟာတွေကိုဘယ်လိုမျိုးစုပုံလုပ်မှာလဲ 물을 얼리면 쌓을 수가 있죠. စုပုံလဲဆိုတာဘာပြောရလဲရေခဲဖြစ်အောင်လုပ်တာဖြစ်ပါတယ် 그래서 이 지구에 보면 ကျွန်တော်တို့ကဘာယူကြည့်မယ်ဆိုရင် 저 북극과 남극이 있는데, ဟောတောင်နဲ့မြောက်ဝင်းဆိုးနဲ့တောင်ဝင်ရိုးဆိုးရှိရမလား 이렇게 높은 얼음산들이 있습니다. တောင်တွေကမြင့်မာတဲ့ပေပေါင်း600ကျော်မြင့်ပါလေ 이 얼음산이 얼마나 높으냐면, ဒါဘလောက်တော့မှဒီရေခဲတောင်တွေမြင့်လဲဆိုရင် 우리 만달레 힐, မန္တလေးတောင် 만달레 힐보다 더 높아요. မန္တလေးတောင်ထက်တော့မှပို့ပြီးတော့ရေခဲတောင်ပိုမြင့်တယ် 그리고 우리 미얀마보다도 훨씬 넓게 돼 있습니다. ဒါပေမဲ့မြန်မာပြည်ထက်တကယ်ကိုကျယ်ဝန်းတဲ့နေရာဖြစ်တယ် 이렇게 얼음산이 있는 거예요. အဲ့လိုမျိုးခဲနေတဲ့တောင်တွေဖြစ်ပါလေ 또 성경에 ကျမ်းစာထဲမှာဗာပြောလဲ 물 깊이다가 물을 곳간에 담아뒀다고 하시는데, နောက်နီလန်တစ်ခုကနဲ့နေတဲ့ပင်လေပေါ့နော်သမုတ်တရားကဲသို့လုံချွာရက်နဲ့တူထားတယ် 이 물속의 곳간이 얼마나 깊냐 အဲ့ 하면, ဒါဘလောက်တော့မှပင်လေရက်နဲ့လဲဆိုရင် 우리 그 미얀마에서 제일 높은 산이 뭐예요? မြန်မာပြည်မှာအမြင့်ဆုံးတောင်ကဘာတောင်လဲ 카카보라지. 카카보라지. အခါဘရာဇီ 카카보라지. 카카보라지 맞지고? အခါဘရာဇီ 카카보라지라는 산이 있잖아요. ခါဘရာဇီတောင်ရှိရမလား 미얀마에서 제일 높은 산입니다. မြန်မာပြည်မှာအမြင့်ဆုံးတောင်ဖြစ်ပါတယ် 이 산을 두 개를 줬어요. 두 개를. အဲ့ဒီရနော်အဲ့ဒီအမြင့်ဆုံးတောင်ကိုနှစ်ခုထပ်လိုက်တယ်ဆိုရင်တော့မှပင်လယ်တော့မနဲ့ 이렇게 깊은 곳간이 물 바닷속에 있는 ပြောချင် 겁니다. တာပင်လယ်ကပူပြီးတော့မှနှက်တယ်လို့ပြောချင်တာ 그리고 이 홍수가 그치고 나서 အဲ့ဒီချိန်မှာရေလမ်းမိုးကြီးဖြစ်လာတဲ့ခါ 이 မှာ 노아의 방주가 이렇게 돌아다니다가 နော်ရီတင်မောကြီးကဟောနော်မျောရတယ်မလား 어떤 산에 머물렀다고 되어 ဟော 있습니다. ဘယ်တောင်ပေါ်မှာတင်ခဲ့တာလဲ 어떤 산일까요? ဘယ်တောင်ဖြစ်မလဲ 이거. အားရ 어? နေမစ 아라랏. 아라랏 산에 머물렀다고 성경에 기록되어 있어요. အားရတောင်ပေါ်မှာတင်တယ်လို့ပြောထားပါတယ် 노아의 방주가 정말 아라랏 산에 머물렀을까요? နော်ရီတင်မောကတကယ်ပဲအားရတောင်ပေါ်တရှိလား 이것이 사실이라면 ဒီကအမှန်တရားဖြစ်တယ်ဆိုရင် 성경 사실이겠죠. ကျမ်းစာတကယ်မှန်တယ် 아니 끄떡. 성경 사실이겠죠. ဟုတ်ကဲ့မနော်အဲ့ဒါကျမ်းစာမှန်မှာပေါ့ 노아의 방주가 아라랏 산에 있다면 နော်ရီတင်မောအားရတောင်မှာတကယ်ရှိတယ်ဆိုရင် 성경은 하나님의 말씀이겠죠. ကျမ်းစာဖျားသခင်စကားဖြစ်ပါတယ် 몰라. ဟုတ်လား 자 여기 아라랏 산이 ဒါ 있습니다. အားရတောင်ဖြစ်ပါတယ် 제가 구글에 들어가서 찾아봤는데 ကျွန်တော် Google မှာရှာပြီးတော့ရိုက်တယ်ပေါ့နော် 이렇게 나와 ဒီ 있습니다. လိုမျိုးထွက်လာပါတယ် 아라랏 산은
아래 땅 소인 여기 읽어주세요. 너희 때문에 나유야 예래 나 예피 त마잖아네 법야 다도 아래 땅면에 사딘 괴차 법야 개자 레키게가 도당고 아래후 고수 개자디 이거 제가 쓴 게 아니라 아 저는 일하는 뭐 하고 이거 인터넷에 이렇게 나와 있는 거예요. 인터넷가 일하는 아라라사는 아래 땅 소인 노아의 방주가 머물렀던 곳으로 나와 있습니다. 너희 때문에가 땐 뭐나 뭐만 땡이를 줘봐네 지금도 아라라산이 이렇게 돼 있어요. 아쿠레 아래 땅 어떻게 시바네 저기 터키와 아르메니아 그 중간에 있는데. 투키네 아르메니아 낭에 자마시 자, 이제 보겠습니다. 두지지ao 자, 날아갑니다. 아 저로 쳐다봐이 만델라에 지나서 자, 여기 튀르키예, 터키. 여기 산이 너무 높아가지고 뭐나 아니마 땅아 아시아고 미네를 잡으로 한여름에 가도 미네도 집에서이 그 산 위에는 항상 얼음이 가득해 있어요. 미네 사나야디 땅 지게리 시바래 눈이 가득해 있습니다. 나도 미네 미네 퐁런이네 천연 냉장고예요. 나 대개오 지게드 달을 봉사မျိုး 하나님이 만들어 놓으신 냉장고입니다. ဖယားသခင်ကပြုလုပ်ထားတဲ့ရေခဲတက်တာလို့ပြောစား 너무나도 놀라운 일입니다. အရန်အောဝဇာကောင်းပါလေ 여기가 이제 아라라산인데အားရတောင်ဖြစ်ပါလေ 여기가 이제 튀르키예 쪽에서 바라본 ဒါ 아라라산이고 တူတီကီဘန်နေကြည့်တဲ့အားရတောင် 항상 이렇게 눈이 있어요. အများနဲ့တိတ်နင်းနေရှိပါလေ 이 반대쪽 아르메니아 쪽에서 바라본 이제 그 아라라산입니다. ဒါအာရမေနီးယားနိုင်ငံနဲ့လမ်းကြည့်တဲ့ပုံဖြစ်ပါလေ 여기 아라라산에 가면 အားရတောင်သွားမယ်ဆိုရင် 지금도 노아의 방주가 있을까? အခုသွားရင်노인တင်မောတကယ်ရှိမလား 그래서 많은 사람들이 거기를 방문을 해본 거예요. ညာဆိုတော့သူတွေကအဲ့တောင်ပေါ်မှာသွားပြီး 그리고 လေ့လာ 찾아봤습니다. သွားပြီးရှာကြပါလေ 여기 러시아 사람들이 찾아봤고요. ရုရှားလူမျိုးတွေလည်းသွားကြတယ် 여기는 이제 프랑스 사람들이 가서 찾아봤고요. ပြင်သစ်မှာရှိတဲ့သူတွေသွားကြတယ် 여기는 영국 사람들이 찾아봤고요. အင်္ဂလန်သူတွေလည်းသွားပြီးလေ့လာကြတယ် 여기는 미국 사람들이 가서 찾아봤고요. အမေရိကန်မှာရှိတဲ့သူတွေသွားလေ့လာတယ် 여기는 네덜란드 사람들이 가서 찾아봤고요. နယ်သာလန်လူမျိုးတွေသွားပြီးရှာတယ် 이렇게 수많은 사람들이 가서 노예 방주를 찾아보고 များသောသောသူတွေကနော်ဝေးတင်မောကိုသွားပြီးစူးစမ်းရှာဖွေကြတယ် 증거를 가져와서 신문을 내고 책을 냈습니다. အဲ့တော့တက်သေးတွေကိုဓာတ်ပုံရပြီးတော့မှဟိုစာတွေစာအုပ်တွေပြန်ပြီးရေးပါတယ် 아직도 이게 믿어지지가 않는다면 ဒါပေမဲ့အခုထိမယုံနိုင်ဘူးဆိုရင် 우리도 가보면 돼요. ကျွန်တော်တို့ကသွားကြည့်လို့ရတယ် 근데 지금 우리가 갈 수가 ဒါပေ 없으니까 မဲ့အခုကျွန်တော်သွားလို့တော့မရဘူးနော် 여기 홍콩 사람들하고 မဟောင်ကောင်လူမျိုးတွေနဲ့ 그다음에 그 튀르키 사람들이 တူရကီလူမျိုးတွေပေါင်းပြီးတော့မှ 여기를 실제로 가본 거예요. သူတို့တွေအတိအကျသွားကြတယ် 거기 가서 나무를 가져와서 တင်မောတက်တာကိုယူပြီးတော့မှ 조사를 한번 해봤습니다. စစ်ဆေးတဲ့အခါမှာ 그리고 여기 크기, 넓이 이런 것도 조사를 해본 거예요. အဲ့လိုမျိုးနော်သူကြီးမားတဲ့အရာတွေကိုဒီမှာတွေ့ကြုံခဲ့တယ် 발견한 증거들을 다 가져왔습니다. တက်သေးတွေလည်းသူတို့ယူလာခဲ့တယ် 그리고 나서 똑같이 홍콩에다 만들어놨어요. တူညီတဲ့ဒီတင်မောကိုလည်းဟောင်ကောင်မှာဒီလိုမျိုးစောက်ထားမှာ 아라라산에서 발견한 거 그대로 မနော်အာရပ်ပေါ်မှာတောင်ပေါ်မှာရှိတဲ့အရွယ်စားတိုင်း 성경에 나와 있는 그대로 ကျန်းစာအတိုင်း 홍콩에다가 똑같이 만들어 놓은 겁니다. ဟောင်ကောင်မှာအတူတူဒီအရွယ်စားတိုင်းစောက်ထားတာဖြစ်ပါတယ် 엄청 커요. အကြီးဖြစ်ပါတယ် 여기 같이 가볼까요? ကျွန်တော်တို့တစ်ခါသွားကြည့်ကြမလား 같이 한번 가보면 좋을 것 같습니다. တစ်ခါတော့သူသွားကြည့်တော့ကောင်းတော့ဗော 이렇게 동물들이 나왔다고 되어 있는데 ဒီမှာဘောနော်တိရစ္ဆာန်တွေအများကြီးရှိတယ်ပြောခဲ့တယ် 이 မလား 산이 얼음으로 가득 차 있기 때문에 တောင်ပေါ်မှာနင်းနေပဲရှိတဲ့ကြောင့်မလို့ 한 번 가서 찾은 게 아니라 ဒါပေမဲ့သူတို့ကတစ်ခေါက်တည်းရှာတာမဟုတ် 계속 가서 찾아본 거예요. ဘူးနှစ်တိုင်းပေါ့နော်နှစ်နီးပါးလို့သူတို့သွားရှာကြပါလေ 그러다가 조금씩 더 발견하게 된 겁니다. ဖြည်းဖြည်းသူတို့တစ်နေ့သွားတဲ့အခါမှာသူတို့တွေ့ခဲ့တယ်တဲ့ 자, 여기다 가볼까요? သွားကြည့်ကြအောင် 자, 이번에 홍콩 가보겠습니다. 홍콩. ဟောင်ကောင်နဲ့တောင်းမနော်ဟောင်ကောင် 자, 저기 떼고 밑에 ဟောင်ကောင်နဲ့ဟောင်ကောင်သွားမယ်တရုတ်အောက်ရောက်ပြီး 자, 여기가 홍콩 그 탐험대가 그 자기네들이 아라라산에서 발견한 것들을 똑같이 만들어 놓은 곳이 여기입니다. ဟောင်ကောင်နိုင်ငံမှာပေါ့နော်ဟောင်ကောင်နိုင်ငံမှာအာရပ်တောင်ပေါ်မှာတင်ခဲ့တဲ့နော်ရီတင်မောရဲ့အရွယ်စားတိုင်းအခုဆောက်တာဖြစ်ပါတယ် 지금 이렇게 있어요. အခုဒီလိုမျိုးပါ 증거가 있잖아요, 여러분. တက်တည်ပဲနော် 만약에 성경이 거짓이라면 တော့ကျမ်းစာကမားတယ်ဆိုရင် 아라라산에 방주가 없다면 နော်ရီတင်မောအခုတကယ်မရှိဘူးဆိုရင် 이 사람들이 어떻게 이렇게 박물관을 ဒီလို 만들겠습니까? ရောဒီလိုပြန်ပြီးစူးစမ်းရှာဖွေတဲ့အခါမှာတွေ့ဘယ်တွေ့မလဲ 그럼요. လို့နော်
우리 나중에 꼭 같이 한번 가요. ကျွန်တော်တစ်ခေါက်လောက်ပေါ့နော်ကျွန်တော်အဲ့ဟောင်ကောင်သွားကြမယ် 그다음에 네. 자, 여기는 이제 그 아르메니아라는 나라가 ဒီမှာ 있습니다. အာရီမေနီးယားနိုင်ငံဆိုတဲ့နိုင်ငံတစ်နိုင်ငံရှိပါတယ် 한 나라의 나라. နိုင်ငံတစ်နိုင်ငံနော် 근데 그 나라에 국기가 있습니다. ဒါပေမဲ့အဲ့နိုင်ငံရဲ့အလံရှိတယ် 우리 미얀마도 국기가 있죠. ကျွန်တော်မြန်မာနိုင်ငံအလံရှိတယ်နော် 이 아르메니아도 국기가 အာ 있는데 ရီမေနီးယားနိုင်ငံလည်းသူ့မှာအလံရှိတ 그 ယ် 국기에 보면 이렇게 돼 있어요. သူ့အလံဒီလိုပုံစံကြီး 멋있습니까? လာလား 근데 이 가운데 ဒါ 보면 ပေမဲ့အလဲတက်တဲ့ကိုကြည့်ကြည့် 뭐가 있습니까? ဘာရှိလဲ 아라라산이 있고 အာရတ်တောင်ရှိတယ် 노아의 방주가 있죠. အာရတ်တောင်ပေါ်မှာနိုးရီတင်မောကြီးရှိတယ် 놀랍지 않습니까? ထူးဆန်းတယ်နော် 아르메니아 사람들은 အာရီမေနီးယားလူမျိုးတွေက 노아의 방주 사건을 확실히 믿고 있어요. နိုးရီတင်မောရဲ့အဖြစ်ဖြစ်ကိုအတိအကျသူတို့ရှိတယ် 홍수가 있었다. နိုးရီတင်မောကရှိတယ် 방주가 사실이다. ဟောနော်ဒီနိုးရီတင်မောရှိတယ် 방주가 아라라산에 있다. နိုးရီတင်မောအာရတ်တောင်ပေါ်မှာရှိတယ် 성경이 사실이다. နောက်ကတော့အမှန်တရားဖြစ်တယ် 성경은 하나님의 말씀이다. နောက်ကတော့ဖျားသခင်စကားဖြစ်တယ် 아르메니아 사람들은 믿는 겁니다. အာရီမေနီးယားနိုင်ငံသားတွေကရှော 자, 아르메니아의 동전을 보면 အာရီမေနီးယားနိုင်ငံရဲ့ဟိုလေအကျွေးစီကြည့်မယ် 뭐가 있습니까? ဘာပုံစံရှိလဲ 노아의 방주가 있죠. နိုးရီတင်မောတွေ့ရနော် 그리고 여기에 비둘기가 ဒီ 있는데 မှာဂျုံငတ်တစ်ကောင်လည်းရှိတယ် 비둘기가 나뭇잎을 물고 있죠. ဂျုံငတ်တစ်ကောင်ကတိတ်ကိုင်းကိုကိုက်ထားတဲ့ပုံစံလေးနော် 실제로 성경에 보면 ကျမ်းစာထဲမှာကြည့်မယ်ဆိုရင် 이제 홍수가 그치고 이제 물이 다 가라앉았는지 အဲ့လိုနော်ရေကဘာယူရေလွှမ်းမိုးတဲ့ခါရေကျလာမကျလာဆိုတာ 노아가 창문에다가 비둘기를 날려보냅니다. နော်အေးကနေမှပရိမောင်ဖွင့်ပြီးတော့မှဂျုံငတ်ကိုလွတ်လိုက်ပါတယ် 근데 노아 이 비둘기가 밖에 나가서 အဲဂျုံငတ်လေးကအပြင်ထွက်ပြီးတော့ 물고기 저기 뭐야 나뭇잎을 물고 오는 거예요. ပြန်လာတဲ့အခါမှာအဲ့ဒီရဲ့ဒီဟောနော်တစ်ကိုင်းလေးကိုကိုက်ပြီးတော့ပြန်လာတယ် 그 내용이 성경에 있거든요. အဲ့ဒါအကြောင်းအရာကျမ်းစာမှာတကယ် 그 ရှိတယ် 내용을 이 동지에다 심은 거예요. အဲ့ဒီကျမ်းစာအကြောင်းအရာကိုဒီမှာသူတို့ကဒီလိုဝေသားထဲမှာပြန်ထည့်တယ် 아르메니아 사람들은 노아의 방주 사건을 확실히 믿고 있습니다. အာရီမေနီးယားလူမျိုးတွေကတကယ်ပဲနိုးရီတင်မောတရှိရအောင် 자, 아르메니아의 지폐예요. ဒါအာရီမေနီးယားရဲ့ပတ်စံဖြစ်ပါတယ် 자, 보세요. ကြည့်ကြည့်မယ် 이게 노아의 식구들, 노아 နိုးရီမိ 밑단이죠. သားစုပုံ 여기 노아의 방주, နိုးရီတင်မော 여기 아라라산, အာရတ်တောင် 여기 비둘기, ဒါပေါ်နော်ဂျုံငယ် 아라라산, အာရတ်တောင် 그리고 노아의 방주. နိုးရီတင်မော 그럴라? ဟုတ်လား 자, 그렇다면 이 홍수는 어떻게 생기느냐? ရေလွှမ်းမိုးခြင်းကဘယ်လိုဖြစ်လဲဆိုကြတော့ 하늘에서 갑자기 이렇게 비가 내리고 ရုတ်တရက်ရေရလွှမ်းမိုးပါတယ် 전 세계를 뒤덮는 이제 홍수가 생기는데 ကမ္ဘာလုံးကိုရေလွှမ်းမိုးခဲ့တယ်မလား 이것이 여러분 심각하게 생각해야 돼요. ဒီကောင်ကစဉ်းစားမှုလိုပါတယ် 사실이란 말 사실. ဒါတကယ်ဖြစ်ခဲ့တာနော် 전 세계가 죄로 가득하니까 ကမ္ဘာလုံးကရေနဲ့လွှမ်းမိုးခဲ့တယ် 하나님이 더 이상 안 되겠다. ဖျားသခင်ကတို့အပြစ်တွေများတဲ့အတွက်မဖြစ်တော့ဘူး 자, 우리가 여기서 성경을 배워야 အခု 되는데 ကျွန်တော်တို့ကျမ်းစာလေ့လာရမလား 여기 개들이 들어와서 똥을 싸놨어요. 개들이 ဥ 똥을 မာ 싸놨어요. ခွေးရနေပြီးမှဒီမှာဘောနော်မစင်စွန့်နေထား 여기 막 음식물 쓰레기가 있어요. ဒီမှာကျွန်တော်တို့အစားအစာတွေရှိတယ် 너무너무 더러워. အဲအရင်ကညစ်ညူးတယ်ပဲထား 그럼 우리 어떻게 할 거예요? အဲကျွန်တော်တို့ဘာလုပ်မလဲ 물로 쫙 청소해야죠. အဲဆိုရင်ဒီမှာစားစုစားကြတယ်ရှိတဲ့အတွက်အကုန်လုံးရှင်နဲ့တန့်ရှင်းဆေးပလိုက်မှာပေါ့ 이 세상이 그랬단 말이에요. ဒီလောကလည်းအဲ့လိုနဲ့တူပါတယ် 전 세계를 뒤덮는 이 홍수 심판이 사실이었단 말이에요. ဒီလောကကိုဒီရှင်နဲ့လွန်မိုးခဲ့တယ်ဆိုတဲ့တတ်သိဖြစ်ပါတယ် 성경은 사실입니다. ကျမ်းစာမှန်တရားဖြစ်ပါတယ် 성경은 하나님의 말씀이에요. ကျမ်းစာဖျားသခင်စကားဖြစ်တယ် 하나님은 죄를 이렇게 미워하십니다. ဖျားသခင်ကအပြစ်ကိုအဲ့လိုတော့ရှုံးရှုံး 우리가 죄를 가지고 하나님을 만나면 ကျွန်တော်တို့ကအပြစ်ရှိပြီးတော့ဖျားသခင်နဲ့တွေ့မယ်ဆိုရင် 하나님은 너무나도 무서운 분이 될 ဖျား 겁니다. သခင်ကတကယ်ကြောက်ကြပေါင်းတဲ့ပုဂ္ဂိုလ်ဖြစ်သွားလိမ့်မယ် 자, 홍수가 있었다는 또 증거를 보여드릴게요. နော်ရှင်လွန်မိုးခဲ့တယ်ဆိုတဲ့တတ်သိရှိပါတယ် 크게 두 가지 증거가 있는데, တတ်သိနှစ်ခုရှိခဲ့တယ် 자, 홍수가 있으면 ရှင်လွန်မိုးခြင်းကဘာလုံးဖြစ်တယ်ဆိုရင် 흙이 이렇게 쌓이게 층층층층이 쌓이게 됩니다. အဲ့လိုမျိုးကဘာပေါ်မှာတောင်းနေရဒီလိုမျိုး 그리고 အရေးကြဖြစ်မယ် 그리고 화석이 증거가 되는데, ပြီးတော့မှနော်ဒီလိုမျိုးကြောက်ဖြစ်ရုပ်ကျွေးနေလည်းဖြစ်မှာဖြစ်ပါတယ် 먼저 흙이 왜 층층층층이 쌓이냐? ဘာဖြစ်လို့တောင်းနေရအဲ့လိုမျိုးတိပုံတွေဖြစ်တာလဲ 자, 보세요. ကြည့်ကြည့်မယ် 자, 여러 가지 크기의 돌, 모래, 흙을 놓고 နော်ဒီကဘာပေါ်မှာအဲ့လိုမျိုးတဲတို့ကြောက်တို့ 다 섞여 있죠. အဲ့လိုမျိုးရောလိုက်တဲ့အခါ 이 섞은 상태에서 ရောလိုက်တဲ့ပေါ်ပြီးတော့မှ
자, 이제 물에다가 집어넣습니다. ရေထဲကိုထည့်လိုက်ပါဆိုပါစို့ 그럼 어떻게 돼요? ဘယ်လိုဖြစ်သွားသေးလား 층층층층이 쌓이게 되는 겁니다. တစ်ပုံစံလေးဖြစ်သွားတယ်တဲ့ 이게 홍수가 있었다는 증거인데. ဒါရေလွန်မှုခဲ့တယ်ဆိုတော့ 그러면 전 세계가 이렇게 물에 가라앉았었을까? တကဘာလုံးကရေနဲ့လွန်မှုခဲ့တယ်မလား 자, 미국, အမေရိက 유럽, ဥရောပ 스페인, စပိန် 아프리카, အာဖရိက 태요, တရုတ် 여기가 여기 영국, အင်္ဂလန် 여기가 호주, ဒါပေါ့နော်ဩစတြေးလျ 뭐 아프리카, အာဖရိက 코리아 ကိုရီးယားဖြစ်တယ် 다 뚜뚜해, 다 뚜뚜해. အားလုံးတကဘာလုံးကအဲ့လိုပုံစံဖြစ် 이거 다 보이세요, 이거? တော့ကြည့်ကြည့်အောင် 어? 다 보이십니까, 이거? တွေ့လားအတစ်တစ်တွေ့ 어? 왜 이런 것들이 전 세계에서 발견되느냐? ဘာဖြစ်လို့တကဘာလုံးမှာဒီလိုမျိုးပုံစံဖြစ်တာလဲ 홍수가 아니면 이걸 몰라 설명할 거예요, 이거를. တကဘာလုံးရေလွန်မှုခဲ့တယ်ဆိုတဲ့တက်တည်ပဲ 누가 갖다 올려놨을까? ဘသူကအဲ့ဒီတောင်အဲ့ဒီမျိုးသွားတင်နေတယ် 이건요. ဒီဟာရော 여기 꼬리아입니다, 꼬리아. ဒီမှာကိုရီးယားကိုဘသူချစ်တာ 똑같아요. တူတူပဲမလား 여기는 어딜까요? ဒါပဲနေရာသိလား 미얀마입니다, 미얀마. မြန်မာဖြစ်ပါတယ် 여기 만달리, 저기 양곤에서 여기 만달레 오는 길에 있는 နော် 곳이에요. ရန်ကုန်ကနေလာတဲ့လမ်းပေါ့နော်မန္တလေးလာတဲ့လမ်းမှာ 다 똑같아요, 다 똑같아. အတူတူပဲအဲ့လိုမျိုးပုံစံ 피눈이라도 똑같다고, 똑같다고. ပြင်ဦးနေလည်းအတူတူပါပဲ 자, 여기 미얀마, 저기, 새아들이 이거 발견한 거잖아요. ဒါမြန်မာပြည်မှာပေါ့နော်ရှိတဲ့သူတွေဆရာတွေသူတို့ကစူပယ်ရှာကိုရဲ့ policy ဖြစ်ပါတ 자, ယ် 제가 이번에 화석에 대해서 설명드릴 건데. အခုကြောက်ဖြစ်ရွကျွန်းနဲ့ပတ်သက်ပြီးရှင်းပြမယ် 화석이 있잖아요. ကြောက်ဖြစ်ရွကျွန်းဆိုဘယ်လိုဖြစ်တာလဲ 화석이 만들어지려면 ကြောက်ဖြစ်ရွကျွန်းဖြစ်ဖို့အတွက်ဆိုရင် 갑자기 확 잠겨야 됩니다. ရုတ်တရက်ရေကရေလွန်မှုရမှာဖြစ်တယ် 만약에 천천히 가라앉으면 တဖြည်းဖြည်းနဲ့ဒီငါးတစ်ခေါင်ကသိတယ်ဆိုရင် 이게 다 뜯어먹잖아요. အကုန်လုံးဟိုပါဗောနော်တစားစီဖြစ်သွားမှာလေ 그래서 이렇게 화석이 온전한 뼈 있는 화석이 있을 수가 없습니다. ဒါပေမဲ့အဲ့လိုမျိုးဟိုဟာဖြည်းဖြည်းသိတယ်ဆိုရင်တော့ဒီလိုမျိုးအကောင်လိုက်ဒီလိုမျိုးကြောက်ဖြစ်ရွကျွန်းဆိုတာမရှိပါဘူး 제가 놀라운 화석을 보여드릴 건데. နော်ဒီတကယ်ပဲအံ့ဩစရာကောင်းတဲ့ကြောက်ဖြစ်ရွကျွန်းရှိတယ် 이거 보세요. ဒါကြည့်မယ် 큰 물고기가 ကြီးမားတဲ့ငါးက 작은 물고기를 잡아먹고 있다가 တင်းငယ်တဲ့ငါးကိုစားနေတဲ့အချိန် 머리가 확 덮친 거예요. ရုတ်တရက်ရေလွန်မှုလာဖြစ်တယ် 그러나? ဟုတ်နော် 근데 이게 한 개가 발견된 게 아니라 ဒါမှမဟုတ်အဲ့တစ်ခုပဲအဲ့လိုမျိုးရှာတွေ့တာမဟုတ် 이런 화석이 많습니다. ဒီလိုမျိုးကြောက်ဖြစ်ရွကျွန်းတွေအများကြီးပဲ 그리고 여기 애기 물고기들인데 ဒီမှာအကောင်သေးသေးလေးတွေကြောက်ဖြစ်ရွကျွန်းဖြစ်တယ် 그 나무에 진액이 확 갖다 덮친 거예요. ရုတ်တရက်အမှနော်ဟိုတပင်ဂျာညက်သွားပြီးတော့အဲ့လိုပုံစံဖြစ်သွားတာ 그래서 이런 화석들이 ဒီကြောက်ဖြစ်ရွကျွန်းပုံနေ 바닷가에서 발견되는 게 아니라 ပင်လယ်အောက်မှာပဲတွေ့တာမဟုတ် 높은 산 위에서 발견됩니다. တကယ်မြင့်မားတဲ့တောင်ပေါ်မှာလည်းတွေ့တယ် 에이, 거짓말 같아요? ကျွန်တော်ကလိန်နာလား 여기 제가 직접 찍어온 사진인데 ဆရာကိုယ်တိုင်ရိုက်ထားတဲ့ဓာတ်ပုံ 피눈에 가보셨습니까? ပြင်ဦးနေရောက်ဘူးကြလား 피눈에 가보면 ပြင်ဦးနေရောက်ပြီဆိုရင် 여기 화석 박물관이 있어요. ဟောနော်ကြောက်ဖြစ်ရွကျွန်းပြလိုက်ရှိပါတယ် 우리 저기 뉴에디 시스 하면은 피눈에 같이 갑시다. နေရာဒီ80ပန်းနိုင်ပြည့်ရင်နဲ့ဟောနော်ပြင်ဦးနေတစ်ခေါက်ပို့ပြီးပြီ 같이 가요, 또 하자매. လူသားရမနော် 여기 화석 박물관에 가고 나중에 같이 가서 이거 꼭 한번 봐봐요. ကျွန်တော်နောက်တစ်ခေါက်သွားရင်မရောက်ဘူးတဲ့သူရှိရင်နောက်တစ်ခေါက်သွားရင်ကျွန်တော်သွားကြည့်ကြမယ် 여기 들어가 보면 အဲ့လိုဝင်သွားပြီဆို 이렇게 ရင် 화석들이 있는데 ကြောက်ဖြစ်ရွကျွန်းရှိပါတယ် 여기 이 조개 화석들이 있는 거예요. ဒါအဲ့ဒီပြတိုင်းမှာပြထားတဲ့ဟာနော် 피눈이는 높은 산이잖아요. ပြင်ဦးနေကမြင့်မားတဲ့တောင်မလား 높은 산에 အဲ့လိုမျိုးနေတောင်ကမြင့်နေလေ 왜 바다에서 사는 조개가 있습니까? ဘာလို့ပင်လယ်မှာရှိတဲ့အကောင်တွေကြောက်ဖြစ်ကျွန်းကဘာလို့တောင်မှာရှိရ 피누리까지 ပြောချင်တာပြင်ဦးနေထိ 홍수로 다 뒤덮였었다는 거예요. ရှည်လန်းမိုးခဲ့တယ်ဆိုတဲ့တတ်တယ်ပဲ 그럼라 ဟုတ်လား 맞습니까? မှန်လား 맞나? 여러분 성경은 사실입니다. ညီကောင်တို့ကျမ်းစာအမှန်တရားဖြစ်ပါတယ် 성경은 하나님 말씀이어서 ကျမ်းစာ 사실인 ဖျားသ 거예요. ခင်ရဲ့စကားဖြစ်တဲ့ကြောင့်အမှန်တရားဖြစ်တယ် 자, 우리 에덴 동산 알아봤죠? ဒီနေ့ဦးကခုနလေ့လာခဲ့နော် 노아의 방도 알아봤습니다. နော်တင်မောလေ့လာခဲ့တယ်နော် 사실이 아니에요. အမှန်တရားမဟုတ်လား 사실이죠. အမှန်တရားဖြစ်ပါတယ် 여러분 성경은 사실입니다. ညီကောင်တို့ကျမ်းစာအမှန်တရားဖြစ်တယ် 그냥 사실이 아니고요. ဒီတိုင်းအမှန်တာမဟုတ် 한국에서도 사실이고 ကိုရီးယားမှာလည်းအမှန်တရားဖြစ်တယ် 미얀마에서도 사실이고 မြန်မာပြည်မှာလည်းအမှန်တရားဖြစ်တယ် 저기 미국에서도 사실이고 အမေရိကမှာလည်းအမှန်တရားဖြစ်ပါတယ် 1년 전에도 사실이고 လွန်ခဲ့တဲ့တစ်နှစ်ကလည်း 100년 전에도 사실이고 လွန်ခဲ့တဲ့နှစ်ပေါင်း100လည်းကျမ်းစာ 지금도 사실입니다. အခုလည်းအမှန်တရားဖြစ်ပါတယ် 그러면 အဲ့ဒါဆိုရင် 성경은 내일도 사실이고 ကျမ်းစာလည်းနှစ်ပြန်အမှန်တရားဖြစ်တယ် 100년 후에도 사실이고 နောက်နှစ်ပေါင်း100မှာလည်းကျမ်းစာအမှန်တရားဖြစ်တယ် 어떻게 이럴 수가 있느냐? ဒါဘာဖြစ်လို့ဒီလိုဖြစ်ရလဲ 성경은
하나님의 말씀이기 때문에. ကျမ်းသာဖျားသခင်ရဲ့စကားတော်ဖြစ်လို့ပါ 자, 이 노아가 방주에 들어가던 날까지 ဟုတ်နော်နောဤတင်မောကိုဝင်တဲ့နေ့တိုင်အောင် 노아 식구들은 계속 얘기했어요. နောဤတင်မောမိသားစုကလေနောဤမိသားစုကသူတို့အမြဲတမ်းပြောတယ် 여러분 좀 있으면 하나님의 심판이 있을 거예요. ညီမတို့မကြခင်မှာဖျားရဲ့စီရင်ရှိတယ် 전 세계를 물로 되돌면 홍수가 있을 거예요. တကဘာလုံးဖျားရင်တဲ့စီရင်မှာ 그런데 이 하나님이 방주를 만들라고 하셨어요. ဖျားသခင်ကနောဤတင်မောကိုပြုလုပ်ခိုင်းတာလေ 방주에 타시기만 하면 누구나 살 수 있어요. နောဤတင်မောကိုဝင်တဲ့သူတိုင်းအသက်ရှင်နေ 근데 사람들은 주의 깊게 안 들었습니다. ဒါပေမဲ့လူတွေကစိတ်ဝင်စားကြအောင် 왜요? ဘာဖြစ်လို့လဲ 먹고 마시고 စားမယ်တောက်မယ် 장가가고 시집가고 အိမ်အောင်ပြုမယ်ထိမ်းများဆောင်မှတ်မယ် 먹고 마시고 장가가고 시집가기 나쁜 일이 ဒါ 아닙니다. မှအဲ့လိုပြောလို့စားမယ်တောက်မယ်ထိမ်းများပျော်ပြမယ်ထိမ်းများဆောင်မှတ်မယ်ဆိုဒါလည်းအပြစ်မဟုတ်လေ 뭐가 나쁜 거냐면 ဘာမကောင်းတာလဲ 하나님의 말씀을 불순종했잖아요. ဖျားသခင်စကားကိုနားမထောင်ဘူး 하나님의 말씀을 안 믿었잖아요. ဖျားသခင်ရဲ့စကားကိုနှုတ်ကပတ်တော်မယုံလို့ပေါ့နော် 아담과 하와가 အာရနဲ့ဤဝါ 에덴 동산에서 선악과를 까먹지 말라. ဒီတွေဝိမှာရှိတဲ့ကောင်းကောင်းအသိချအပင်အသီးမစားနဲ့ 먹으면 너 반드시 죽는다. စားရင်ဧကမှန်သိမယ် 그 말씀을 안 믿었잖아요. ဒီနှုတ်ကပတ်တော်မယုံဘူး 그 말씀을 불순종했잖아요. အဲ့နှုတ်ကပတ်တော်မနာခံ 그래서 에덴 동산에서 쫓겨난 겁니다. အဲ့ခါမှာနောက်ဆုံးသူတို့နှစ်ယောက်ဤဝိညာဉ်နဲ့ဖျားမောင်း 이 당시에 사람들이 왜 죽었느냐? အဘလို့ဒီခေတ်ကာလမှာလူရတရားလဲ 먹고 마셔도 돼요. စားမယ်တောက်မယ်ဒါလောရမှာပဲလေ 방주에 탄 다음에 ဒါပေမဲ့နောယေတင်မောနဲ့ဝင်ပြီးတော့လုပ်လို့ရတာပဲဒါတွေက 장가가고 시집가도 됩니다. ဟိုအိမ်အောင်ပြုမယ်ထိမ်းများဆုံးမှတ်မယ်ဒါလည်းလောရမှာ 그게 죄가 아니에요. အဲ့ဒါအပြစ်မဟုတ်နော် 그런데 먼저는요. ဒါပေမဲ့အရင်ဦးဆုံးလောရမှာ 방주에 탄 다음이라는 거예요. နောယေတင်မောနဲ့ဝင်ပြီးတော့ဒါတွေလုပ်လို့ရတာပဲ 자, 하나님께서는 ဖျားသခင်ဆိုရင် 경건 찾는 사람들에게 홍수를 내리셨습니다. ဖျားကိုနော်မကူကွယ်သူလောကီတော့ပေါင်းတော့ယူနမိုးစီတော်မူ 끝까지 하나님 말씀을 믿지 않고 အဆုံးထိဖျားရဲ့စကားနားမထောင် 끝까지 방주에 타지 않았던 사람, အဆုံးထိဖျားရဲ့နောယေတင်မောကိုမဝင်တဲ့ခါမှာ 끝까지 하나님 말씀 불순종한 အဆုံးထိ 사람들에게는 ဖျားရဲ့စကားကိုစန့်ကျင်နေဆိုရင် 결국 심판을 내릴 수밖에 နောက် 없어요. ဆုံးမှရက်လက်ဟာစီရင်ခံမှာဖြစ်ပါတယ် 자, 그런데 말씀에는요, လောကဘတော်ဆိုရင် 이제 더 이상 물로는 심판이 없다고 하십니다. နောက်မှာလည်းဖျားရေနဲ့လုံးဝမစီတော့လူတွေ 마지막 때 နောက်ဆုံးသောကာလမှာ 불심판이 있다고 돼 있어요. မီးနဲ့စီရင်မယ်တဲ့ 여러분, 우리는 지금 전쟁이 벌어지는 시기에 살고 있습니다. အခုကျွန်တော်တို့ကတကယ်ကိုခက်မကောင်းတဲ့ခက်မှာကျွန်တော်တက်ရှိတယ် 아마 뉴스 많이 보셨을 거예요. အားလုံးလည်းသတင်းတွေကြည့်မှာပဲလေ 지금 미국이 미사일을 이란에 쏘고, အမေရိကန်နဲ့အစ္စရေးကနေမှအီရန်တိုက်တယ် 예, 저기 이스라엘이 이란에 미사일을 쏘고, အစ္စရေးကလည်းအီရန်တိုက်တယ်မလား 이란에서는 또 사우디, 오만, 카타르, 바레인, 막 튀르키예 막 갖다 미사일을 쏘고 အီ 있습니다. ရန်ကလည်းဆော်ဒီရိုမာဝါတူရကီသူတို့အဲ့ဘက်ချမ်းကိုလည်းအီရန်ပြစ်တယ်လေ 지금 몇천 명들이 죽고 있어요. လူတွေဘယ်လောက်တော့သိရသေးလား 지금 여러분 아마 많이 까먹었을 텐데, ဒီကောင်မတွေတော့မိကောင်မိနာနေ 러시아하고 우크라이나가 지금 3년째 지금 전쟁을 하고 있어요. ရုရှားနဲ့ယူကရိန်းနော်သူတို့တွေကစစ်ဖြစ်တာ3နှစ်ကျော်ပြီပေါ့နော် 지금 수만 명의 사람들이 ခု 죽어나가고 တက်တိလူပေါင်းတိမ်ပေါင်းများစွာသိရ 이 전쟁이 끝까지 가면 어떻게 될까요? အဲ့ဒါဒီစစ်ကလေကြာရှည်သွားမယ်ဆိုဘာဖြစ်လဲလား 여러분 뉴클리어 전쟁이 있는 거예요. နောက်ဆုံးမှာနျူကလ িয়ার စစ်ဖြစ်မှာဖြစ်ပါတယ် 거기까지 가지 말아야 ဒါ 되는데 ပေမဲ့အဲ့ဒီအချိန်ကြီးတော့တောင်းရင်တော့မဖြစ်ဘူးပေါ့နော် 만약 거기까지 간다면 အကယ်၍ကျွန်တော်တို့အဲ့နျူကလ িয়ার စစ်တိရှိမယ်ဆိုရင် 우리는 불심판을 받게 되는 ကျွန်တော်တို့နောက်ဆုံးမှာမီးနဲ့စီရင်ခံမှာဖြစ် 거예요. 잘 보세요. ကြည့်မယ် 이렇게 동시다발적으로 불로 심판을 받게 될 겁니다. အဲ့လိုမျိုးတစ်ကမ္ဘာလုံးကနျူကလ িয়ার စစ်နဲ့နောက်ဆုံးဆုံးသက်တော့မှာ 여러분 먹고 마시는 거 중요합니다. ဒီကမတို့စားမယ်တောက်မယ်ရတဲ့အရေးကြီးတဲ့လို့ပါပဲ 장가가고 시집 가는 거 중요한 거예요. အဲ့ဒါအိမ်အောင်ပြုမယ်ထိမ်းများဆုံးမဲ့မယ်ဆိုတာလည်းအရေးကြီးပါတယ် 학생들은 공부를 해야 되고, ကလေးတွေဆိုရင်လည်းစားလောက်မှာပဲ 우리 직장 나가서 일을 해야 되고, ကျွန်တော်တို့အလုပ်လည်းလုပ်ရမှာပဲ 돈도 벌어야 되고, ပတ်စံလည်းရှာမှာ 가족들도 덜 봐야 ကျွန် 되고, တော်မိသားစုတွေကိုလည်းပြုစုဆောက်ရှောက်မှာပဲ 너무나도 중요한 일이고 다 해야 되는 အဲ့ဒီ 일이에요. ကခုနပြောတဲ့အလုပ်တွေကအကုန်လုံးအရေးကြီးတာပဲလေ 먼저 해야 될 일이 있단 ဒါပေမဲ့ 말이에요. အရင်ဆုံးလုပ်မယ့်အလုပ်ရှိတယ် 더 중요한 게 있단 အ 말이에요. ရင်ကအရေးကြီးတဲ့အလုပ်ရှိပါတယ် 우리 내일 알아요, 몰라요? ကျွန်တော်နှက်ပြန်ဘာဖြစ်မလဲသိလား 우리 작년에 똥나바의 나세 시네 저희 그때 대치지 있었잖아요. ကျွန်တော်မနစ်က3လပဲ28ရက်နေ့မမိကြလား 그러면 3월 27일에 3လပဲ29ရက်နေ့မှာ
그 다음날 지진이 있을 거 알았을까요? 몰랐을까요? ဒါပေမဲ့နောက်တစ်ရက်မှငလင်ဖြစ်မယ်ဆိုတာဘယ်သူကသိလဲ 만약에 우리가 အ 알았다면 ကယ်၍များကျွန်တော်တို့သိတယ်ဆိုရင် 다 안전한 곳을 피하든지 အဲဆိုရင်ဟိုအနေရှိတဲ့နေရာကိုကျွန်တော်သွားမှာပေါ့ 다른 나라로 도망을 가든지 ဥပမာတခြားနိုင်ငံကိုကျွန်တော်သွားတာပဲဖြစ်ဖြစ် 했겠죠. အဲ့လိုလုပ်မှာပေါ့ 그러나 ဟုတ်တယ်နော် 우리는 모른단 말이에요. ဒါမှကျွန်တော်တို့လက်ပြန်ဘာဖြစ်မှမသိဘူး 내일 무슨 일이 생길지 우리 아무도 몰라요. လက်ပြန်ဘာဖြစ်နေလဲဘာကိစ္စတွေဖြစ်မလဲဆိုတာမသိဘူးမလား 그래서 우리는 အဲဒါကြောင့်မို့ကျွန်တော်တို့က 오늘 ဒီနေ့မှာ 하나님 만날 준비를 해야 되는 거예요. ဖျားသခင်နဲ့တွေ့ဖို့အတွက်အစဉ်သင့်ဖြစ်ဖို့လိုတယ် 그래서 이번 세미나가 있는 거예요. အဲကြောင့်မို့ဒီအချိန်ကလည်းဒီသင်တန်းကဒီအကြောင်းရှိရဖြစ်ပါတ 제가 ယ် 저 멀리 아웃민에서 우리 클라이프 목사님까지 초빙을 한 겁니다. နော်ကျွန်တော်တို့ဝေးကနေဆရာခလိုက်ကိုကျွန်တော်တို့ဖိတ်ပြရမလား 여러분들을 위해서요. ညီကိုမနှမတွေအတွက်ဖြစ်ပါတယ် 여러분들 생활이 너무나도 중요합니다. အဲ့တော့ညီကိုနှမတွေတယောက်တယောက်စီတယ်စဉ်းစားရရအရေးကြီးတ 여러분들 ယ် 가족들이 너무나 중요해요. နော်မိသားစုဝင်တွေလည်းအရေးကြီးပါတယ် 이번 한 주까지만 အဲ့ဆိုရင်ဒီတစ်ပတ်ပဲ 우리 클라이프 목사님 전해주신 하나님 말씀 잘 한번 들어보셔요. နော်ဆရာနှုတ်ကတော့ပြောပြတဲ့အခါမှာအားလုံးသိချာနားထောင်စေချင်ပါတယ် 하나님께서 우리에게 가죽 옷을 만들어 주실 거예요. ဖျားသခင်ကကျွန်တော်တို့အတွက်တည်ဝတ်လုံကိုပြင်ဆင်ထားပြီးတယ် 옷을 준다고? ဘာဖျားသခင်ကဝတ်လုံပြင်ဆင်ပြီးတယ် 아직 무슨 말인지 정확히 အဲ့လို 모르시겠는데 ပြောလို့ဆိုရင်နားလည်မှာတော့မဟုတ်ဘူး 마지막 날 가면 다 아실 수 있을 နောက် 거예요. ဆုံးနေ့ကျရင်အတိအကျနားလည်မှာဖြစ်ပါတယ် 자, 우리 목사님 말씀 잘 들으면 ကျွန်တော်တို့ကနော်ဒီဆရာကိုလည်းနှုတ်ကပြောတဲ့အခါမှာဆုံးနေနားထောင်မှဆိုရင် 우리는 다 감주에 탈 수 있을 거예요. ကျွန်တော်노예တင်မောတဲ့ကိုဝင်ပြီးတော့ဝင်တာနဲ့တူပါတယ် 배를 태워준다고? အဲ့ဒါ노예တင်မောတဲ့ဝင်နေ 그런 말이 아니고요. အဲ့လိုတော့မဟုတ်ဘူး 마지막 날 되면 아실 수 있을 거예요. ပြောချင်တာကနောက်အခုတော့နားမလည်ဘူးနောက်ဆုံးနေ့ကျရင်တော့အတိအကျသိမှာဖြစ်ပါတယ် 죄 문제가 해결이 될 겁니다. တစ်နဲ့ပတ်သက်ပြီးဖြည့်ရှင်းခြင်းခံရတာဆိုတာဖြစ်ပါတ 구원을 ယ် 받게 될 거예요. ကဲတချင်ရမှာဆိုတော့ 하나님의 자녀로 거듭나게 될 ဖျား 겁니다. သခင်သားအနေနဲ့ဒုတိယမွေးတာပေါ့ 같이 읽겠습니다. တူတူဖတ်ကြည့်အောင်ဘာလို့ဒီကဲတချင်းလို့ရ 하나님은 여러분들이 구원받기를 너무나도 소원하고 계십니다. ဖျားသခင်ကညီကိုနှမကဲတချင်းရဖို့အတွက်ဆန္ဒရှိပါတယ် 이게 하나님의 뜻이에요. ဒါဖျားသခင်ဆန္ဒ 나를 향한 하나님의 소원이고 하나님의 마음입니다. ဖျားသခင်ဆန္ဒဖြစ်လို့ဖျားသခင်အလိုတော်လည်းဖြစ်ပါတယ် 이 자리에 여러분들 오신 건 우연이 아니에요. ညီကိုမနှမကဒီလာတာမတော်တဆမဟုတ်ပါဘူး 하나님이 손 내밀고 계신 거예요. ဖျားသခင်ကကျွန်တော်တို့လက်ကိုကန်ထားပေးတာဖြစ်တယ် 여러분들 이 자리에 계속 오시기만 하면 돼요. ကျွန်တော်တို့ကဒီနေရာကိုဒီလိုလေးနားထောင်ရပါတယ် 지금처럼 떠긋떠긋만 해주시면 돼요. အခုလေးလိုနားထောင်လို့နော်ခေါင်းလေးတင်းတင်းနဲ့နားထောင်ရပါတယ် 또 같이 읽겠습니다. အတူတူဖတ်ကြည့်အောင် အောင်မဇာဘုဆောင်တယ် 하나님이 우리를 죄 문제에서 건져 주실 겁니다. ဖျားသခင်ကကျွန်တော်တို့အပြစ်နဲ့ပတ်သက်နေတဲ့နေရာမှာကျွန်တော်တို့ကိုကယ်ပေးမှာဖြစ်ပါတယ် 어떻게 하나님이 우리 죄 문제를 해결해 ဖျား 주시느냐? သခင်ကကျွန်တော်တို့အပြစ်နဲ့ပတ်သက်ပြီးဘယ်လိုဖြေရှင်းပေးမှာလဲ 우리가 죽게 되면 하나님 앞에 가는 거예요. ကျွန်တော်တို့ကတည်ခြင်းတရားရင်ဆိုင်ဖျားသခင်အရှိမမတ်တရား 하나님은 심판자이시기 ဖျား 때문에 သခင်ကစီမံပုဂ္ဂိုလ်ဖြစ်တယ် 우리 죄를 용서해 주실 수가 있는 ကျွန် 거예요. တော်တို့အပြစ်တွေကိုဖြည့်လွတ်ပေးဖို့လိုတယ် 하나님은 정말 우리 죄를 용서해 주고 싶어 ဖျား 하십니다. သခင်ကကျွန်တော်တို့အပြစ်ကိုဖြည့်လွတ်ပေးခြင်း 이게 하나님의 마음이에요. ဒါဖျားသခင်ရဲ့ဆန္ဒပဲဖြစ်တယ် 우리를 너무나도 귀하게 보시는 거예요. ဖျားသခင်ကကျွန်တော်တို့အရင်အဖို့တန်တဲ့သူကိုစဉ်းစားတယ် 너무나도 사랑하시는 ကျွန် 겁니다. တော်တို့အရင်ချစ်ပါတယ် 제가 피누리 갔다 왔다 ကျွန် 그랬잖아요. တော်ပြင်ဦးနေသွားတယ်မလား 이렇게 꽃들이 많이 있더라고요. ပန်းနေအများကြီးတွေ့ရလေ 플라네. 꽃들이 너무 예쁜데 ပန်းနေအရင်လာပါတယ် 여러분들도 마찬가지예요. ဒီပုံတော်တွေလိုပဲပေါ့နော် 여기 이렇게 핑크도 여기 ငါ 핑크도 ပန်းအောင်လေး 있고, တဲ့ 여기 꽃도 이렇게 빠내게 있는 ငါပန်းအောင်လေး 꽃들이 많이 있네요. ဒါပန်းနေပေါ့နော်ပန်းလေးလိုလာတယ် 그런데 ဒါပေမဲ့ 가까이서 가서 보잖아요. တဖြည်းဖြည်းအနီးကကြည့်ရင်ဘာဖြစ်လဲ 너무 예쁜 겁니다. ပို့ပြီးတော့လာတာပေါ့နော်ပန်းနေက 제가 이제 미얀마 와서 보니까 ကျွန်တော်မြန်မာပြည်လာတဲ့ခါမှာ 자기 자신에 대해서 너무 그러니까 겸손한 마음은 좋은데 ဒါမှနော်ကိုကတော့နော်နှိတ်ချတဲ့စိတ်ရှိတာကောင်းတယ် 자기 자신을 너무 깎아내리는 사람들도 있어요. နော်ကိုပေါ့နော်ဟိုမကောင်းလို့ကိုမြင်တဲ့သူလည်းရှိတယ်နော် 그게 겸손한 게 아니에요. ဒါပေမဲ့အဲ့လိုမြင်တဲ့သူကတော့နှိတ်ချတာမဟုတ်ပါဘူး 나를 만들어 주신 하나님을 무시하는 겁니다. အဲ့ဒါကိုဖန်ဆင်းတဲ့ဖျားသခင်ကိုလစ်လျူရှုတာနဲ့တူတယ် 하나님 보셨을 때 여러분들은 ဖျားသခင်မြင်တဲ့အမြင်မှာညီကိုညီမတွေရှိ 이 တယ် 세상 그 무엇보다도 사랑스러운 겁니다. ဒီလောကအရာတဲ့ညီကိုညီမတွေချစ်ပါတယ် 그 무엇과도 바꿀 수가 없는 거예요. ဘယ်ဟာနဲ့မှလဲလို့မရတဲ့သူတွေဖြစ်တယ်
왜요? ဘာဖြစ်လို့လဲ 하나님의 형상을 닮은 영혼이 있기 때문이에요. ဖျားသခင်နဲ့တူညီတဲ့ဝိညာဉ်ကျွန်တော်တို့မှာရှိလို့ဖြစ်ပါတယ် 여러분들은 하나님의 자녀란 말이에요. ကျွန်တော်တို့ကညီကောင်မရဲ့တာသမီဖြစ်တယ် 이 꽃을 이렇게 보면 ဒီပန်းကိုကြည့်မယ်ဆိုရင် 아 예쁘다 နားတယ် 하는데 လို့ပြောမယ် 가까이 가서 보잖아요. အနေနဲ့သွားကြည့်တဲ့အခါမှာ 이야 하나님 이렇게 만드셨구나. တော့ဖျားသခင်ဖန်ဆင်းတာထူးဆန်းတယ် 여러분도 그렇다니까요. ညီကောင်မတို့တွေပြောတာတူပါတယ် 나는 공부도 못했어요. ကိုကလည်းစာတွေမရဘူး 학교도 많이 못 ကျောင်းလည်းမတက် 다녔어요. ခဲ့ဘူး 글씨도 몰라요. စာလည်းမဖတ်တတ်ဘူး 돈도 없어요. အဆန်လည်းမရှိဘူး 나이도 많아요. အသက်လည်းကြီးနေပြီ 몸도 아파요. ခန္ဓာကျန်းမာလည်းမ 뭐 ကျန်းမာဘူး 남편도 없어요. မျိုးသားလည်းမရှိဘူး 자식들도 잘 못 났어요. ကိုသားသမီးနဲ့လည်းအမြဲတမ်းမတွေ့ရဘူး 야발해 괜찮아요. ပြဿနာမရှိပါဘူး 여러분들에게는 하나님을 닮는 영혼이 있어요. ဖျားသခင်နဲ့တူညီတဲ့ကျွန်တော်တို့ကဖျားသခင်တူညီတဲ့ဝိညာဉ်ရှိတယ် 그 무엇과도 바꿀 수가 ဒီ 없습니다. ဟာဖျားသခင်ဘာနဲ့မှမလဲနိုင်ပါဘူး 그 어떤 많은 돈을 줘도 တော့ကိုကပတ်စံနဲ့အများကြီးပေးပါစေ 그 무엇과도 바꿀 수가 없는 ဘယ်ဟာ 거예요. နဲ့မှနိုင်လို့မရပါဘူးကျွန်တော်တို့ 여러분 한 명 한 명을 ဖျားသခင်ကတယောက်တယောက်ချင်းစီကို 하나님이 손주서 다 만드신 거예요. ဖျားသခင်နဲ့တူညီစွာဖန်ဆင်းတာဖြစ်ပါတယ် 하나님 보셨을 때 얼마나 아름다운지 몰라요. ဖျားသခင်အမြင်မှာဘယ်လောက်တော့တာယာလှပတယ်လို့မြင်လဲ 예쁘죠? ဒါရင်နော် 가까이서 보면 အနိကကြည့်မယ်ဆိုရင်ရော 이렇게 예뻐요. ဒီလိုမျိုးလာတာဖြစ်တယ် 제가 여러분들 생각이 나서 다 찍어왔어요. ဒါညီကောင်မနှမတွေကိုစဉ်းစားပြီးတော့ကျွန်တော်ကဓာတ်ပုံကိုကိုယ်တိုင်ရိုက်ထားတာပေါ့နော် 하나님 보셨을 때 이렇게 아름답습니다. ဖျားသခင်အမြင်မှာလည်းညီကောင်မနှမတွေကဒီလိုလှပပါတယ် 이 꽃 이름이 뭘까요? ဒီပန်းတွေကဘာပန်းလဲ 영어로 코스모스라고 합니다. အင်္ဂလိပ်လိုကျ Christmas လို့ခေါ်တာပေါ့နော် 코스모스. Christmas 코스모스가 무슨 အဲ့ 뜻이냐면 ဒါဘာတိတ်လဲဆိုရင်ဘာအတိတ်ပဲလဲဆိုရင် 우주란 뜻이에요. စကြဝဠာကြီးဆိုတဲ့အတိတ်ပဲဖြစ်ပါတယ် 그러니까 밤하늘을 보신 적 있으세요? 밤에 하늘을 본 적 있으세요? ညနေပိုင်းလေးအဲ့လိုမျိုးကောင်းကင်ကြီးကိုကြည့်ဘူးလားမသိဘူး 왜 이 꽃 이름이 우주냐? ဘာဖြစ်လို့ဒီပန်းတွေကအတိတ်ပဲကစကြဝဠာလို့ပြောတာလဲ 이 꽃을 자세히 보면 ဒီပန်းတွေကိုတခြားကြည့်မယ်ဆိုရင် 뭐가 있어요? ဘာရှိလဲအဲထဲမှာ 별들이 있어요. ရှေးရှိပါတယ် 하나님이 이렇게 아름답게 만드신 ဘု 겁니다. ရားသခင်ကဒီလိုလှပတဲ့ပန်းတွေကိုလည်းဖန်ဆင်းလာတာဖြစ်တယ် 여기 빨간색만 같이 읽어볼게요. အနီအောင်ပဲဖတ်ကြည့်အောင်အာဒီသာရဘုရားရှိတော်နဲ့အသေးထင်ရှား၍ 자, 한 번 더. 햇볕 နောက် 빼봐. တစ်ခါတော့ဖတ်ပေးပါ 자, 이번에는 이렇게 하면서. 이렇게 ဒီ 하면서. ခေါင်းကဒီလိုမျိုးဖတ်မယ်နော်ငါဒီ 자, ဒီလိုမျိုးလုပ်မယ်ငါဒီသာရဘုရားရှိတော်၌အသေးထင်ရှား၍ 내가 나를 봤을 때는 ငါကကိုယ့်ကိုယ်ကိုမြင်တဲ့အခါမှာ 여러 가지로 너무 부족하죠. ကိုကတော့လိုအပ်ချက်တွေတော့ရှိမှာပဲလေ 여러 가지로 너무 못난 점들이 많습니다. ကိုကတော့အားနည်းချက်တွေအများကြီးရှိမှာပဲ 여러분들 이제 관점을 바꿔야 돼요. နော်ညီကောင်တို့တွေကအတွေးကိုပြောင်းလိုက်မှာဖြစ်တယ် 시선을 바뀌어야 됩니다. နော်ဟိုကကိုအတွေးအထင်နဲ့အောင်ပြောင်းလိုက်မှာ 하나님 보셨을 때 여러분들은 ဘုရားသခင်အမြင်မှာကျွန်တော်တို့တွေက 이 세상에서 가장 소중한 존재, ဒီလောကမှာအတန်မိုးအရှိဆုံးသောသူတွေဖြစ်တယ် 가장 비싼 존재입니다. ဒါကအရန်ကိုဈေးကြီးတဲ့တန်မိုးရှိတဲ့သူတွေဖြစ်တယ် 저도 제 아들이 둘이 있어요. ကျွန်တော်သားနှစ်ယောက်ရှိပါတယ် 어, 근데 저 아들들보다 더 키도 크고, ကျွန်တော်သားတွေထက်ပိုပြီးရက်ရှိမယ် 더 잘생기고, ပိုချောမယ် 공부도 더 잘하고, စားလဲပိုတော်မယ် 운동도 더 잘하고, အားကစားလဲပိုတော်တယ် 더 멋있는 아들들이 많이 있을 거예요. တခြားကလေးတွေပေါ့နော်ပိုချောတဲ့ကလေးတွေရှိမှာပဲလေ 근데 제가 바꿀까 안 바꿀까요? ဒါကလေးနဲ့ကျွန်တော်ကလေးနဲ့လဲမလား 안 바꾸죠. မလဲပါဘူး 왜? ဘာဖြစ်လို့လဲ 내 아들이니까. 그거 다 합시다. 어? ကိုသားဖြစ်လို့ 그 어떤 아들을 갖다 줘도 나는 안 바꿔요. ဘယ်သားနဲ့ဘယ်တော်တဲ့ကလေးနဲ့လာပေးပါလဲပါမလဲဘူးမလား 내 아들이 ကိုသားဖြစ်တာကို 나를 닮은 ကိုနဲ့တူတဲ့ကြောင့်မလို့ကိုနဲ့တူတဲ့သားဖြစ်တယ်မို့ 여러분들도 마찬가지. ညီကိုနှမတွေလည်းအဲ့လိုပဲ 여러분들도요. ညီကိုနှမတွေကလည်း 나는 하나님 보시기에 존귀한 자다. ငါဖျားသခင်ရဲ့အမြင်မှာတကယ်ဖို့တန်တဲ့သူဖြစ်တယ် 놀랍지 않아요? အဲ့ဆိုအမှန်ကြာမကောင်းလား 저는 이 말씀만 읽으면 ကျွန်တော်ဒီကျမ်းစာကိုဖတ်တဲ့အခါမှာ 막 가슴이 뜨거워집니다. အဲ့လိုမျိုးလေစိတ်ထဲမှာနှွေးထွေးမှုခံစား 내가 뭐라고? ငါဘယ်လိုလူမျိုးလဲ 하나님이 나를 이렇게 ဖျားသ 사랑하실까? ခင်ငါ့ကိုဒီလောက်ချစ်ပါလား 하나님은 나를 사랑하셔서 ဖျားသခင်ငါ့ကိုချစ်တဲ့ကြောင့်မလို့ 독생자 예수 그리스도를 주셨습니다. တပါးရီသောသားတော်ကိုဆေလွတ်ပေးတယ် 이 정답에 대해서는 ဒီအဖြေကိုရတဲ့နေရာဆိုရင် 복음에 အင်္ဂ 대해서는 လိပ်တရားကိုကြားတဲ့နေရာ 클라이컨 목사님 말씀해 주실 거예요. ဆရာခလိုက်ဟာပြပြပေးမှာဖြစ်ပါတယ် 아돈이라 저드스니 ဆရာယူဒတန်ဆိုရင် 이것을 전하기 위해서 미얀마에 와서 목숨을 바쳤어요. ဒီ
အင်္ဂလိပ်သတင်းစကားကိုပြောကြားနိုင်မှုအတွက်ဒီမြန်မာနိုင်ငံမှာအသက်ပေးခဲ့ပါတယ် 자기뿐만이 아니라 아내와 아이들의 목숨까지 바쳤습니다. 또အသက်ကိုပဲစတေးခဲ့တာမဟုတ်သူ့မိန်းမသူ့ကလေးတွေပါတည်သွားပါတယ် 어떤 사실을 전하려고? ဒါမှဘယ်ဟာကိုပြောကြားဖို့အတွက်လဲ 하나님이 여러분들을 이렇게 사랑한다는 사실을. ဒီအင်္ဂလိပ်သတင်းစကားပေါ့နော်ဒီဟာဘုရားသခင်လည်းကျွန်တော်တို့ပြောပြပေးချင်ပါတယ် 자, 뚜뚜 빠점에 ဒါ 마치겠습니다. ကြောင့်ကျမ်းစာအဖြစ်ထာဝရတက်ကိုရမျိုးစိတ်ချင်နေကျွန်တော်ဒီကျမ်းစာကိုစစ်စစ်ကြည့်ရှုကြ၏ထိုကျမ်းစာပင်ငါ၏တတ်တည်ဖြစ်၏ကျွန်တော်ဒီအသက်ကိုရအောင်အထံသို့လာခြင်းကအလိုမရှိကြ 여러분, 성경에 영생을 얻는 방법이 있습니다. ဒီမှာတော့ကျမ်းစာတွေမှာထာဝရတက်ကိုရနိုင်ပါတယ် 오늘 간단하게 같이 살펴봤는데 ဒီအခုနကနော်အကြမ်းပြောပြတဲ့အခါမှာ 성경은 변함없는 사실이죠. ကျမ်းစာတော့မပြောင်းလဲ 성경은 하나님의 말씀입니다. ကျမ်းစာကဘုရားသခင်စကား 성경에는 하나님의 사랑이 담겨 있어요. ကျမ်းစာကဘုရားသခင်အသက်ရှင်နေရာကိုဖော်ပြတာ 성경에는 하나님의 마음이 담겨 ကျ 있어요. မ်းစာကဘုရားသခင်ရဲ့စိတ်လုံးသားကိုဖော်ပြတာ 하나님의 소원이 뭐라고요? ဘုရားသခင်ရဲ့အလိုတော်ကဘာလို့ပြောတာလဲ 하나님의 소원이 뭐예요? ဘုရားသခင်အလိုတော်ကဘာလဲ 바로 여러분들이 구원받는 겁니다. ဒီလိုမျိုးကေတီချင်းရစီချင်တာပေါ့နော်ကေတီချင်းဖြစ်ပါတယ် 그래서 성경을 주신 거예요. အားကြောင့်ကျွန်တော်တို့ကျမ်းစာပေးခြင်းဖြစ်ပါတယ် 자, 내일부터 이제 또 계속 말씀 배우게 됩니다. ကျွန်တော်နှစ်ဖြတ်လည်းပဲကျမ်းစာလေ့လာမအောင်နော် 우리 클라이프 목사님 건강을 위해서 기도해 주시고요. ဆာကလိုင်းကိုလည်းကျမကြီးလည်းဆူတောင်းပေးဖို့ဖြစ် 그리고 ပါတယ် 여러분들 자신들을 위해서 기도하십시오. ဒီကုန်းတော်မှလည်းကိုယ့်အတွက်လည်းတယောက်စီတိုင်းကိုဆူတောင်းမှာဖြစ်ပါတယ် 이 성경을 통해서 꼭 구원받을 수 있도록. ကျမ်းစာအားဖြင့်ကေတီချင်းအတိအကျရဖို့အတွက် 아시겠죠? အားလေလား 자, 제주 주말에 ဒီမှာလည်း 같이 기도하겠습니다. နားဆူတောင်းကြအောင် 사랑과 은혜가 충만하신 아버지 하나님 감사합니다. ချစ်ချင်းမေတ္တာတရားနဲ့ပြည့်စုံတော်ဘုရားသခင်ကျေးဇူးတင်ပါတယ် 오늘도 말씀을 배울 수 있도록 인도해 주셔서 감사드립니다. ဒီနေ့ကဘောတော်ကိုလေ့လာခွင့်ပေးတဲ့အရာအတွက်အထူးကျေးဇူးတင်ပါတယ် 내일도 모든 분들 말씀 앞에 나오셔서 말씀을 배우기를 원합니다. နောက်ပြန်မှာလည်းအရောက်စီတိုင်းလာပြီးတော့မှကျမ်းစာလေ့လာခွင့်ပေးတော်မူပါ 마지막 날까지 성경을 다 배워서 꼭 구원함에 이르기를 원합니다. နောက်ဆုံးမှာအဆုံးထိလေ့လာပြီးတော့မှကေရီချင်းတိကျကြစေတော်ပါ 우리를 죽기까지 사랑하시는 예수 그리스도의 이름으로 감사하며 ကျွန် 기도드렸습니다. တော်တို့ကိုအသက်ပေးချစ်တော်မူသောသခင်ရှိနာမနဲ့ဆုတောင်းပါဖခင်ခင် 아멘. 제주말에ကျွန်တော်လည်း 은혜 빼뜨미로